ܓܫܘܩܐ ܝܬܘܢ ܠܚܙܘܐ ܕܣܒܪܐ، Vision of Hope، ܚܘܪܙܐ ܬܘܕܝܬܢܝܐ ܡܫܝܚܝܐ ܡܘܩܪܒܐ ܩܬܘܟܘܢ ܒܝܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܗܘܦܪܟܝܐ ܕܟܠܝܦܘܪܢܝܐ. ܓܘ ܕܐܗܐ ܪܡܫܐ، ܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ، ܒܬ ܩܪܚ، ܡܨܚܨܚ ܘܡܗܓܚ ܡܢ ܟܬܒܐ ܩܕܝܫܐ، ܐܘܢܓܠܝܘܢ ܕܡܪܝ ܡܬܝ، ܩܦܠܐܘܢ 12، ܡܢ ܓܪܓܐ ܕ9 ܗܠ ܓܪܓܐ ܕ13. ܪ̈ܚܡܐ ܘܫܦܩܬ ܕܦܪܘܩܢ ܝܫܘܥ ܡܫܝܚܐ ܗܘܝ ܠܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ ܡܘܚܒ̈ܐ ܒܡܪܢ. ܩܒܘܠܘܟܘܢ ܝܘܢ ܪܒܐ ܒܫܝܢܐ ܠܕܐܗܐ ܚܘܪܙܐ ܬܘܕܝܬܢܝܐ، ܚܘܪܙܐ ܪܘܚܢܝܐ ܕܐܗܐ ܝܘܡܐ ܕܚܡܫܒܫܒܐ، ܕܥܡ ܚܕܕܐ ܒܟܦܫܐ ܝܘܚ، ܒܓܡܥܐ ܝܘܚ ܟܠܢ ܥܡ ܚܕܕܐ، ܗܡܙܡܢ ܕܡܪܝܐ ܐܝܟ magnet، ܡܝܐ ܝܠܗ، ܓܡܘܥܐ ܝܠܗ، ܣܒܒ ܗܘ ܦܪܙܠܐ ܕܝܠܗ ܓܘܢ، ܗܘ ion ܕܝܠܗ ܓܘܢ، ܕܝܠܗ ܪܘܚܐ ܕܩܘܕܫܐ، ܬܫܒܘܚܬܐ ܠܫܡܗ، ܕܝܘܚ ܦܝܫܐ ܚܬܝܡܐ ܒܝܗ ܗܠ ܝܘܡܐ ܕܦܘܪܩܢܐ، ܐܝܓܗ ܕܐܬܐ ܡܪܢ ܝܫܘܥ ܡܫܝܚܐ، ܕܗܘ ܘܓܢܢ ܕܝܠܗ ܡܩܘܕܫܬܐ ܒܪܘܚܐ ܕܩܘܕܫܐ، ܦܝܫܐ ܝܠܗ ܓܪܫܬܐ ܠܕܐܢܝ ܗܡܙܡܢ̈ܐ ܕܦܪܘܩܢ ܝܫܘܥ ܡܫܝܚܐ، ܩܕ ܐܬܚ ܨܚܨܚ ܠܗܘܢ، ܝܠܦܚ ܠܗܘܢ، ܝܕܥܚ ܠܗܘܢ، ܘܒܘܫ ܙܘܕܐ ܚܝܚ ܠܗܘܢ ܓܘ ܚܝܢ. ܗܘܐ ܫܟܝܪܐ ܫܡܐ ܕܡܪܝܐ ܐܠܗܐ، ܘܨܠܘܝܐ ܝܘܚ ܒܛܠܒܐ، ܗܪ ܐܝܟ ܗܡܫܐ ܟܠ ܚܘܪܙܐ ܕܗܘܝܬܐ ܝܠܗ ܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܘܒܪܙܝܐ ܕܡܪܝܐ ܐܠܗܐ، ܗܘ ܡܢܕܝ ܕܐܠܗܐ ܟܐ ܒܣܡܐ ܠܗ، ܗܘ ܡܢܕܝ ܕܡܪܝܐ ܐܠܗܐ ܡܘܬܒܐ ܝܠܗ، ܡܘܪܝܙܐ ܝܠܗ، ܩܬܝ، ܩܬܘܟܘܢ، ܩܐ ܟܠ ܐܢܝ ܕܝܢܐ ܓܫܘܩܐ ܐܝܟܐ ܕܝܢܐ، Facebook Live، ܝܢ ܠܪܩܝܬܐ ܕܐܬܘܪ، ܝܢ ܝܬܝܒܐ ܝܬܘܢ ܐܗܐ ܚܘܪܙܐ ܒܚܙܝܐ ܒܝܪܚܐ ܡܢ ܒܬܪ ܕܝܠܗ ܦܝܫܐ ܡܣܘܓܠܐ. ܐܝܟܐ ܕܗܘܚ، ܡܪܝܐ ܐܠܗܐ ܪܙܝܐ ܐܝܬ ܠܗ ܩܬܢ ܐܚܘܢܘ̈ܬܝ ܚܬܘ̈ܬܝ، ܕܒܕܐܢܝ ܗܡܙܡܢ̈ܐ ܕܫܒܩ ܠܢ ܟܘܓܒܢ̈ܐ، ܚܡܝ ܠܢ ܬܚܘܬ ܢܛܘܪܘܬܐ ܕܝܗ، ܚܡܝ ܠܢ ܬܚܘܬ ܡܗܕܝܢܘܬܐ ܕܝܗ، ܦܘܩܕܢܐ ܕܝܗ، ܐܘܪ̈ܚܬܐ ܡܥܓܒܢ̈ܐ، ܐܘܪ̈ܚܬܐ ܡܩܘܕܫ̈ܐ ܩܕܝܫ̈ܐ، ܩܕ ܡܡܛܝ ܠܢ ܠܚܝ̈ܐ ܐܒܕܝܢܝ̈ܐ ܕܝܠܗ ܢܝܫܐ ܕܟܠ ܚܕ ܡܫܝܚܝܐ ܕܝܠܗ ܒܚܝܐ ܠܦܬܐ ܕܐܗܐ ܐܪܥܐ، ܕܗܘܡܢܐ ܒܫܪܝܪܘܬܐ، ܒܣܪܣܬܘܬܐ، ܒܡܪܢ ܝܫܘܥ ܡܫܝܚܐ ܬܫܒܘܚܬܐ ܐܠܗ، ܘܒܡܠܦܢܘܬܐ ܕܫܠܝܚܐ ܕܡܘܬܒܐ ܠܗ ܓܘ ܥܕܬܐ ܩܕܝܫܬܐ. ܒܫܡܢ ܫܒܘܥܐ ܕܥܒܪ ܠܐ ܡܨܝ ܠܢ ܗܘܝ ܠܢ ܚܕ ܚܘܪܙܐ ܚܕܬܐ، ܣܒܒ ܟܠܢ ܒܠܝܓܐ ܝܘܚ ܗܘܐ، ܒܫܡܢ ܠܐ ܐܡܪܢ ܟܠܢ، ܚܕ ܣܗܡܐ ܪܒܐ ܙܥܘܪܐ ܡܢ ܒܢܝ̈ ܡܠܬܢ، ܗܪ ܗܕܟܐ ܒܐܡܪܢ ܐܝܟ ܕܝܠܗ، ܚܕ ܣܗܡܐ ܙܥܘܪܐ ܡܢ ܒܢܝ̈ ܡܠܬܢ ܕܒܠܝܓܐ ܝܗܘܐ ܓܘ ܨܠܘܝܬ̈ܐ ܘܦܪܦܠܝܬ̈ܐ، ܣܓܕܝܬ̈ܐ ܘܚܠܡܬ̈ܐ ܪ̈ܘܚܢܝܐ ܕܒܥܘܬܐ ܕܐܒܗ̈ܬܢ ܢܝܢܘܝ̈ܐ ܕܡܘܩܪܒܐ ܠܗܘܢ، ܕܟܪܐ ܕܝܗ ܕܥܒܝܕ ܠܢ، ܐܝܢܐ ܠܐ ܐܚܟܝ ܕܟܪܐ ܕܒܥܘܬܐ ܕܐܒܗ̈ܬܢ ܕܥܒܝܕ ܠܗܘܢ، ܐܝܢܐ ܒܥܘܬܐ ܕܐܚܢܢ ܣܢܝܩܐ ܝܘܚ ܕܥܒܕܚ ܠܗ ܕܝܠܢ ܐܝ ܕܐܢܝ ܝܘܡܢ̈ܐ. ܡܢܕܪܫ ܒܐܡܪܢ ܚܕ ܣܗܡܐ ܪܒܐ ܙܥܘܪܐ ܕܒܢܝ̈ ܡܠܬܢ، ܘܚܕ ܣܗܡܐ ܕܒܚܘܫܒܘܢܝܐ ܕܨܒܥܬ̈ܐ ܕܐܘܡܬܢܝ̈ܐ ܕܟܐ ܐܡܪܝ ܝܘܚ ܐܘܡܬܢܝ̈ܐ ܘܦܠܚܐ ܝܘܚ ܩܐ ܨܒܘܬܐ ܐܘܡܬܢܝܬܐ ܘܒܥܝܚ ܝܘܬܪܢܐ ܐܘܡܬܢܝܐ، ܘܐܗܐ ܐܘܡܬܐ ܡܛܝܐ ܠܚܕ ܒܢܕܪ ܕܫܝܢܐ ܘܫܠܡܐ، ܘܐܗܐ ܐܘܡܬܐ ܕܗܩܘܝܬ̈ܗ ܦܝܫܝ ܡܘܛܪ̈ܐ، ܘܐܗܐ ܐܘܡܬܐ ܒܥܝܚ ܡܚܚ ܠܗ، ܘܐܗܐ ܐܘܡܬܐ ܒܥܝܚ ܦܠܛܚ ܠܗ ܡܢ ܐܝܕܬ̈ܐ ܕܫܠܘܓܐ ܘܕܫܡܢ̈ܐ ܘܣܛܢܐ ܘܒܝܫܐ. ܚܕ ܣܗܡܐ ܕܒܨܒܥܬ̈ܐ ܒܬ ܚܫܒܢ ܕܝܗܘܐ ܓܘ ܥܕܬ̈ܐ، ܓܘ ܟܠܗ ܡܬܥܡܪܢܝܬܐ، ܕܝܗܘܐ ܒܪܝܟܐ ܨܠܘܝܐ ܨܠܘܬܐ، ܦܪܦܘܠܐ ܡܢ ܡܪܝܐ ܐܠܗܐ ܒܪܝܢܐ ܕܫܡܝܐ ܘܐܪܥܐ، ܐܠܗܐ ܫܪܝܪܐ ܕܐܗܐ ܐܘܡܬܐ ܐܬܘܪܝܬܐ ܒܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܩܕ ܣܦܚ ܗܘܐ ܠܗ ܗܝ ܐܝܟܢܝܘܬܐ، ܗܝ ܗܝܝܘܬܐ، ܗܝ ܕܥܬܝܕ ܕܥܕܬܐ ܣܦܚ، ܕܐܘܡܬܢ ܐܬܘܪܝܬܐ، ܥܡ ܕܥܕܬܐ ܕܣܦܚ ܗܘܐ ܠܗ ܓܘ ܐܝܕܬ̈ܐ ܩܕܝܫ̈ܐ. ܐܝܢܐ ܠܐ ܝܠܗ ܒܟܡܐ ܐܢܫ̈ܐ ܦܪܦܠܝ ܒܨܠܘܬܐ ܕܚܕ ܢܒܝܐ، ܕܝܘܢܢ ܒܨܠܘܬܐ ܦܝܫܠܗ ܦܘܪܩܐ ܡܢ ܓܘ ܝܡܐ، ܦܝܫܠܗ ܪܘܦܐ ܒܕܪ ܡܢ ܦܘܡܐ ܕܢܘܢܐ، ܒܗܡܙܡܬܐ ܕܚܕ ܡܠܟܐ ܕܢܝܢܘܐ، ܘܨܠܘܬܐ ܕܝܗ ܘܒܢܝ̈ ܡܠܬܗ ܐܬܘܪ̈ܝܐ ܢܝܢܘܝ̈ܐ، ܕܢܝܢܘܐ ܦܝܫܠܗ ܦܘܪܩܬܐ ܡܢ ܕܗܘ ܓܕܫܐ ܕܐܬܝ ܗܘܐ ܐܠܗ. ܒܨܠܘܬܐ ܕܐܢܝ ܕܝܗܘܐ ܓܡܝܥܐ ܓܘ ܕܐܢ، ܗܘ ܣܗܡܐ ܙܥܘܪܐ ܕܒܢܝ̈ ܡܠܬܢ، ܒܢܝ̈ ܥܕܬܢ ܕܝܗܘܐ ܓܡܝܥܐ، ܕܡܨܝ ܠܗܘܢ ܐܬܝ ܘܐܢܝ ܗܪ ܒܐܡܪܢ ܗܘ ܣܗܡܐ ܙܥܘܪܐ ܕܝܗܘܐ ܓܡܝܥܐ، ܕܐܝ ܨܠܘܬܐ ܐܢ ܗܘܝܐ ܡܢ ܠܒܐ ܦܪܦܠܬܐ ܥܡ ܕܟܗܢ̈ܐ ܘܐܦܣܩܘܦ̈ܐ ܘܥܠܢ̈ܐ ܕܥܕܬܐ ܕܓܡܝܥܐ ܘܐܢܝ ܐܘܡܬܢܝ̈ܐ ܡܗܕܝܢ̈ܐ ܫܪܝܪ̈ܐ، ܒܣܪܣܬܘܬܐ ܕܡܩܘܕܐ ܠܒܐ ܩܐ ܨܒܘܬܐ ܐܘܡܬܢܝܬܐ، ܐܬܝܐ ܒܪܟܐ ܘܐܝܢ ܐܠܗܐ ܡܠܝܢܬܐ ܝܠܗ ܕܫܡܥ ܠܗ ܐܢ ܗܘܝܐ ܒܠܒܐ ܕܟܝܬܐ، ܡܩܪܒܐ ܠܢ ܩܡ ܡܪܝܐ ܐܠܗܐ ܘܣܦܪܢ ܒܝܗ. ܩܐ ܗܕܟ ܠܐ ܡܨܝ ܠܢ ܕܥܒܕܚ ܚܘܪܙܐ ܚܕܬܐ، ܣܒܒ ܗܘ ܚܘܪܙܐ ܙܐ ܕܪܘܚܢܝܐ ܡܘܩܪܒ ܗܘܐ ܠܢ ܓܘ ܥܕܬܢ. ܐܝܢܐ ܟܠ ܕܐܟܝ ܕܗܘܝܐ ܐܕܝܘܡ ܒܕܪܐ ܝܘܚ ܚܕܐ ܓܗܐ ܐܚܪܬܐ ܕܝܕܥܝܬܘܢ ܐܝܓܗ ܕܐܢܫܐ ܗܘܐ ܡܪܥܐ، ܟܡܐ ܕܓܪܒ ܩܐ ܓܢܗ ܒܣܡ، ܒܚܙܬ ܠܐ ܗܘܐ ܒܣܘܡܐ، ܗܝ ܪܗܛܘܬܐ، ܗܝ ܚܬܝܬܘܬܐ، assurance ܕܒܘܣܡܐ ܠܐ ܐܬܝܐ. ܗܪ ܡܘܬܝ ܠܗ ܓܘ ܒܠܗ، ܠܐ ܝܕܥܢ ܐܢ ܐܚܬܘܢ، ܐܢܐ ܗܕܟܐ ܪܓܫܢ. ܗܪ ܡܘܬܝ ܠܗ ܓܘ ܒܠܗ، ܩܘܕܡܐ ܐܙܠܢ ܚܙܢ ܐܣܝܐ، ܒܚܙܘܬ ܒܫܪܝܐ ܪܗܛ ܗܘܝܐ ܐܝܕܘܟ، ܝܢ ܪܫܘܟ، ܝܢ ܕܐܟܝ ܕܗܘܝܐ. ܝܐܡܪܢ ܩܐ ܐܚܘܢܝ ܐܫܘܪ ܦܝܪܘ، ܕܝܠܗ حلاق، ܐܫܘܪ. ܝܐܡܪܢ ܐܫܘܪ، ܟܡܐ ܕܝܗܘܚ ܠܐ ܬܚܡܘܢܐ ܒܣ ܕܡܩܪܛܚ ܟܘܣܢ، ܒܚܙܬ ܗܘܐ ܒܘܠ ܡܠܐ ܘܗܕܟܐ. ܗܪ ܡܘܬܝ ܠܘܟ ܒܠܒܘܟ، ܓܪܓ ܡܚܒܪܢ ܠܗ ܐܫܘܪ، ܩܕ ܐܙܠܢ ܬܓܒܪܢ ܠܗ ܓܢܝ ܟܘܣܝ ܡܩܪܛܢ، ܚܙܬ ܟܘܣܘܟ ܬܒ ܠܗ ܪܗܛ، ܬܒ ܠܗ ܨܦܝܝ. ܠܐ ܝܠܗ؟ ܟܡܐ ܕܐܚܘܢܘ̈ܬܝ ܚܬܘ̈ܬܝ، ܐܢܐ ܐܗܘܠܬ̈ܐ ܦܓܪܢܝ̈ܐ ܘܥܠܡܝܢܝ̈ܐ ܗܘܡܙܡ ܠܝ. ܟܡܐ ܕܐܚܢܢ ܓܘ ܕܐܢܝ ܚܝ̈ܐ ܕܒܚܝܐ ܝܘܚ، ܪܘܚܢܝܘܬܢ ܢܒܝܠܬܐ، ܟܠܢ، ܗܘ ܩܕܡܝܐ ܐܢܐ، ܪܘܚܢܝܘܬܢ ܢܒܝܠܬܐ، ܟܡܐ ܕܓܪܘܒܬ ܩܐ ܓܢܘܟ، ܟܡܐ ܕܡܪܬ ܩܐ ܓܢܘܟ، ܟܡܐ ܕܒܥܝܬ ܥܒܕܬ ܩܐ ܓܢܘܟ، ܠܝܬ ܫܩܠܘ ܗܝ ܪܗܛܘܬܐ. ܐܝܢܐ ܐܝܓܗ ܕܝܘܬ ܒܐܬܝܐ ܘܒܩܪܝܐ ܟܬܒ̈ܐ ܩܕܝܫ̈ܐ، ܐܝܓܗ ܕܝܘܬ ܒܨܠܘܝܐ ܨܠܘܬܐ، ܐܝܓܗ ܕܝܘܬ ܥܒܪܐ ܓܘ ܐܘܬܓ ܒܢܘܫܘܟ، ܘܒܪܟܐ ܩܡ ܙܩܝܦܐ ܕܡܪܢ، ܘܒܪܝܟܐ ܘܣܓܝܕܐ، ܘܦܪܦܘܠܐ ܡܢ ܡܪܝܐ ܐܠܗܐ ܕܗܝܪܘܟ، ܕܝܗܒܠ ܠܘܟ ܚܝܠܐ ܕܦܚܠ ܢܙܢܘܬܘܟ. ܗܝ ܥܕܢܐ، ܘܗܪ ܒܕܗܝ ܥܕܢܐ ܕܐܡܪܬ ܩܝܡܢ ܐܙܠܢ ܟܣ ܡܪܝܐ ܐܠܗܐ ܨܠܢ، ܩܝܡܢ ܦܬܚܢ ܟܬܒܐ ܩܕܝܫܐ، ܪܗܛܘܬܐ ܒܐܬܝܐ ܝܠܗ. ܝܕܥܝܬܘܢ ܐܝܓܗ ܐܢܐ ܚܘܪܙܐ ܕܗܘܐ ܡܣܘܓܠܐ، ܡܢ ܩܕܡ ܥܕܢܐ ܝܘܚ ܒܠܝܓܐ ܘܚܝܫܐ ܘܐܬܝܐ ܘܐܗܘܠܬ̈ܐ ܝܢܐ ܘܡܘ ܐܡܝܪܗ ܡܘ ܫܡܥ ܠܗ، ܫܡܥ ܠܘܟ ܐܝܐ ܘܩܡܘ ܗܕܟܐ ܚܙܝܬܐ ܡܘ ܐܢܫ̈ܐ ܗܕܟܐ ܘܐܚܪܢܐ ܓܘ ܕܐܢܐ ܐܗܘܠܬ̈ܐ ܕܝܘܚ ܡܘܪܐ ܓܢܢ ܓܘܝܗܝ ܐܚܘܢܘ̈ܬܝ ܚܬܘ̈ܬܝ ܘܠܐ ܒܝܕܥܝܐ ܩܕ ܣܛܢܐ ܟܠܝܐ ܓܚܟܐ ܒܝܢ. ܗܕܟ ܟܠܝܐ ܝܠܗ ܓܚܟܐ ܒܝܢ ܐܝܢܐ ܗܪ ܒܐܬܝܐ ܝܠܗ ܥܕܢܐ ܕܒܐܬܝܐ ܝܠܗ ܣܬܝܒܢ ܥܒܪܐ ܝܠܗ ܡܢ ܕܐܗܐ ܬܪܥܐ ܗܡ ܡܢܗܘܢ ܐܚܘܢܘ̈ܬܝ ܚܕ ܣܗܕܘܬܐ ܝܗܒܢ testimony ܕܓܢܝ ܚܛܝܐ ܙܒܘܢ. ܗܪ ܥܒܪܐ ܝܠܗ ܡܢ ܕܐܗܐ ܒܝܬܐ ܫܪܘܝܚ ܐܘܐ ܡܝܙ ܚܕܟܡܐ ܡܣܦܘܩܐ ܘܡܝܚ ܨܠܝܒܐ ܡܬܘܝ، ܐܢܐ ܒܫܪܝܪܘܬܐ ܘܒܣܪܣܬܘܬܐ ܚܙܬ ܪܗܛܘܬܐ ܒܫܩܠܐ ܝܠܗ ܒܬܝܒܐ ܝܠܗ ܒܠܒܝ. ܩܡܘ؟ ܣܒܒ ܒܬ ܩܬܢ ܥܡܐ ܥܡܘܟܘܢ ܨܚܨܚ ܟܬܒܐ ܩܕܝܫܐ ܩܕ ܪܗܛܘܬܐ ܫܩܠܚ، ܩܕ ܫܩܠܚ ܗܝ ܚܬܝܬܘܬܐ ܕܪ̈ܚܡܐ ܘܚܢܢܐ ܕܡܪܝܐ ܐܠܗܐ. ܚܛܝ̈ܐ، ܙܒܘܢ̈ܐ، ܒܗܡܙܡܢܢ، ܒܪܓܫܝܬܢ، ܒܬܚܡܢܝܬܢ، ܢܒܝܠ̈ܐ، ܟܟܝܚ̈ܐ، ܢܦܝܠ̈ܐ. ܐܝܢܐ ܐܝܓܗ ܕܝܘܚ ܒܐܬܝܐ ܟܣ ܘܠܝܬܢ ܚܕܐ ܕܘܟܬܐ ܒܣܝܡܬܐ، ܠܝܬ ܚܕܐ ܕܘܟܬܐ ܕܪܗܛܘܬܐ ܕܡܫܝܚܝ̈ܐ ܕܗܘܝܐ ܐܠܐ ܓܘ ܗܡܙܡܢ̈ܐ ܩܕܝܫ̈ܐ ܕܦܪܘܩܢ ܝܫܘܥ ܡܫܝܚܐ. ܘܡܠܦܢܘܬܐ ܕܐܢܝ ܟܬܒ̈ܐ ܩܕܝܫ̈ܐ، ܢܘܗܪܐ ܕܐܢܝ ܟܬܒ̈ܐ ܩܕܝܫ̈ܐ. ܟܐ ܐܡܪܝܬܘܢ ܪܒܝ، ܪܒܐ ܡܒܣܡܚ ܒܕܐܢܝ ܚܘܪܙܐ، ܣܒܒ ܡܘܕܝ ܥܒܕܐ، ܘܠܐ ܐܢܐ ܒܓܢܝ، ܠܐ ܒܡܠܦܢܘܬܐ ܕܓܢܝ، ܗܐ، ܚܕܟܡܐ ܡܢܕܝܢ̈ܐ ܝܗܒܢ ܕܝܢ ܒܝܠܦܐ ܘܡܙܝܘܕܢ ܐܠܗ، ܠܐ ܒܡܠܦܢܘܬܐ ܕܓܢܝ، ܒܬ ܝܗܒܚ ܒܕܗܝ ܗܝܡܢܘܬܐ ܫܪܝܪܬܐ ܕܥܕܬܐ ܕܐܝܬܠܗ ܘܐܒܗ̈ܬܐ ܕܥܕܬܐ ܕܐܝܬܠܗܘܢ، ܫܠܝܚ̈ܐ ܕܡܪܢ ܕܡܘܬܒ ܠܗܘܢ، ܒܬ ܝܗܒܚ ܦܫܘܩܐ ܐܢܝ ܟܬܒ̈ܐ ܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܒܘܫ ܙܘܕܐ، ܡܐ ܪܒܐ، ܪܒܐ ܡܚܡܠܚ ܠܕܐܢܝ ܚܘܪܙܐ ܝܢ ܟܐ ܡܒܣܡܚ ܪܘܚܢܐܝܬ، ܣܒܒ ܝܠܗ ܐܝܟ ܕܝܬ ܗܘܚ ܡܪ̈ܥܐ، ܕܘܟܬܘܪ ܐܙܠܬ ܟܣ ܐܣܝܐ، ܝܗܒܠ ܠܗ ܐܗܐ ܕܪܡܢܐ، ܐܢܬ ܒܫܩܠܬ ܠܗ ܒܗܝܡܢܘܬܐ. ܣܒܒ ܐܣܝܐ ܝܠܗ، ܠܐ ܝܠܗ؟ ܐܢܝ ܕܐܡܪܝ ܠܐ ܦܪܡܚ، ܓܪܓ ܦܪܡܚ، ܓܪܓ ܡܝܟܐ ܚܡܘܝܐ، we have to، ܓܪܓ ܦܪܡܚ. No, you don't have to understand. ܐܢܬ ܒܪܡܬ ܒܪܩܐ ܕܐܟܝ ܝܠܗ ܒܠܝܐ، ܠܐ، ܐܝܢܐ ܒܝܕܥܝܐ ܛܠܒ switch ܡܚܝܠܗ ܒܠܝܐ. ܐܝܢܐ ܐܝܬܢ ܚܕ ܐܢܐ ܡܨܐ ܡܦܪܡ ܠܘܟ، ܝܠܗ كهربائي، مراد برقي، ܬܟܪܝܬܘܢ ܐܬܘܪ̈ܝܐ ܕܒܢܝ̈ ܐܝܪܢ. ܝܠܗ ܐܘ ܕܝܠܗ ܒܪܩܟܝ، ܠܐ ܝܠܗ؟ ܠܐ ܝܘܚ ܟܠܢ ܒܪܩܟܝ̈ܐ. ܐܝܢܐ ܒܝܕܥܝܐ ܚܕ ܐܢܐ switch ܡܘܠܝ ܠܝ ܐܘܐ ܒܛܦܐ، ܐܕܝܐ ܕܐܟܝ ܐܢܐ ܠܝܬ ܠܝ ܫܘܠܐ، ܗܡܘܢܐ ܝܘܢ. ܗܕܟܐ ܙܐ ܒܪܚܫܚ ܟܣ ܕܘܟܬܘܪ ܐܡܪ ܠܗ ܫܩܘܠ ܐܗܐ ܕܪܡܢܐ. ܐܢܬ ܝܕܥܬ ܡܘ ܐܝܬܢ ܓܘ ܕܐܗܐ ܕܪܡܢܐ، ܠܐ ܚܕܟܡܐ ܓܗ̈ܐ ܒܘܫ ܡܡܪܘܝܐ ܝܢܐ ܐܢܫ̈ܐ، ܠܐ ܝܠܗ؟ ܠܝܬ ܒܝܕܥܝܐ ܡܘܕܝ ܐܝܬܢ. ܐܝܢܐ ܗܡܘܢܐ ܝܘܢ ܒܣ ܐܣܝܐ ܕܘܟܬܘܪ ܩܪܝܐ ܝܠܗ، ܝܠܝܦܐ ܝܠܗ، ܘܐܝܬܠܗ ܡܫܪܪܬܐ ܡܢ ܫܘܠܛܢܐ ܒܫܩܠܐ. ܐܝܢܐ ܐܝܓܗ ܕܝܠܗ ܒܐܬܝܐ ܐܡܪܐ ܩܐܠܘܟ ܚܕܟܡܐ ܥܕܢܐ ܒܘܫ ܙܘܕܐ ܝܠܗ ܡܬܘܝܐ ܐܡܪܐ ܐܗܐ ܕܪܡܢܐ ܐܝܬܢ ܓܘܗ ܐܗܐ قوة، ܐܗܐ vitamin، ܐܗܐ chemical، ܐܘܐ ܨܦܝܝ ܝܠܗ ܩܐ ܗܕܟܐ، ܐܝܢܐ ܓܪܓ ܗܘܝܬ ܗܫܝܪ، ܐܢܬ ܠܐ ܡܨܢ ܝܗܒܢܘܟ ܐܗܐ ܕܪܡܢܐ ܣܒܒ ܐܝܬܠܘܟ ܥܣܩܘܬܐ ܕܐܗܐ، ܐܝܬܠܘܟ ܒܨܘܪ. ܟܡܐ ܒܘܫ ܙܘܕܐ ܦܪܡܘܝܐ ܘܐܚܢܢ ܫܪܘܝܐ ܗܡܙܘܡܐ ܙܐ ܗܘ ܡܢܕܝ. ܗܐ، ܐܢܐ ܡܪܝ ܝܠܗ ܐܗܐ، ܐܢܐ ܕܪ̈ܡܢܐ ܐܝܬܠܗܘܢ side effects ܘܠܐ ܝܕܥܢ ܐܢܐ، ܠܐ ܝܘܢ ܪܒܐ ܒܠܕ ܒchemistry ܝܢ chemist. ܝܥܢܝ ܚܒܠܘܬܘܬܐ ܗܘܝܐ ܝܠܗ ܘܒܘܫ ܝܗܒܚ ܠܗ ܝܣܘܪܐ، ܒܘܫ ܝܗܒܚ ܠܗ ܗܝ ܚܬܝܬܘܬܐ ܕܩܕ ܐܢܐ ܕܪ̈ܡܢܐ ܒܣܡܐ. ܚܙܝܡܘܢ ܡܢܕܪܫ ܗܘܡܙܡ ܠܝ ܥܠܡܝܢܐܝܬ ܟܡܐ ܒܘܫ ܙܘܕܐ، ܟܡܐ ܒܘܫ ܙܘܕܐ ܐܝܓܗ ܕܒܩܪܝܐ ܟܬܒܐ ܩܕܝܫܐ، ܐܢܬ ܒܫܩܠܐ ܝܘܬ ܪܗܬܘܬܐ ܩܕ ܝܢܐ ܟܬܒ̈ܐ ܐܠܗܝ̈ܐ، ܐܝܢܐ ܟܡܐ ܪܗܬ ܒܘܫ ܙܘܕܐ ܗܘܝܬ ܐܝܓܗ ܕܐܡܪܬ ܡܥܢܝܐ ܕܐܗܐ ܐܗܐ ܝܠܗ، ܘܓܘ ܚܝ̈ܐ ܕܝܘܟ ܗܕܟܐ ܝܠܗ. ܗܝ ܥܕܢܐ ܒܥܝܚ ܢܕܚ ܓܘ ܫܡܝܐ ܘܡܣܩܚ ܬܫܒܘܚܬܐ ܠܫܡܐ ܕܡܪܝܐ ܐܠܗܐ، ܬܫܒܘܚܬܐ ܠܫܡܗ. ܫܒܘܥܐ ܕܥܒܪ ܠܐ، ܗܘ ܕܩܕܡ ܕܝܗ ܩܪܐ ܠܢ ܡܬܝ، ܡܛܐ ܠܢ ܗܠ ܓܪܓܐ 8، ܕܡܪܢ، ܕܒܐܬܝܐ ܝܢܐ ܟܘܬܫܐ ܥܒܕܐ ܝܢܐ ܡܢܗ ܒܘܬ ܝܘܡܐ ܕܫܒܬܐ. ܣܒܒ ܡܘ ܥܒܕ ܠܗܘܢ ܬܠܡܝ̈ܕܐ؟ ܩܨܐ ܠܗܘܢ ܒܒܠܐ ܕܚܛܐ ܘܐܟܠ ܠܗܘܢ ܒܝܘܡܐ ܕܫܒܬܐ ܓܘ ܚܩܠܐ، ܐܬܐ ܠܗܘܢ ܘܫܘܪܐ ܠܗܘܢ ܒܕܪܫܐ ܡܢ ܗܡܫܐ ܦܪ̈ܝܫܐ. ܓܘ ܟܬܒܐ ܩܕܝܫܐ ܕܒܚܙܝܐ ܝܘܬ ܦܪ̈ܝܫܐ، ܗܪ ܚܒܪܐ ܕܦܪ̈ܝܫܐ، ܝܥܢܝ ܩܛܝܥܐ ܡܢ ܐܢܫ̈ܐ. ܐܡܪܐ ܐܘܐ ܦܪܝܫܐ ܝܠܗ ܡܢܢ، ܝܥܢܝ ܐܘܐ ܠܐ ܝܠܗ ܡܢܢ. ܐܕܝܐ ܐܚܢܢ ܗܕܟܐ، ܐܘܐ ܠܐ ܝܠܗ ܡܢܢ، ܐܘܐ ܠܕܗܘ ܓܒܐ ܝܠܗ، ܐܘܐ ܦܪܝܫܐ ܝܠܗ ܡܢܢ، ܐܘܐ ܩܛܝܥܐ ܝܠܗ ܡܢܢ. ܠܐ، ܠܐ. ܦܪ̈ܝܫܐ ܝܥܢܝ ܩܛܝܥܐ، ܝܥܢܝ ܠܐ ܡܢ. ܦܪ̈ܝܫܐ ܓܘ ܟܬܒܐ ܩܕܝܫܐ ܒܚܙܝܐ ܗܪ ܕܐܡܪܬ ܛܘܦܣܐ ܕܕܝܘܐ ܝܢܐ. Demons. ܐܘܦ ܐܡܪܢܘܟܘܢ، ܠܐ ܐܢܝ ܦܪܨܘܦܐܝܬ ܠܐ ܝܘܢ ܒܐܡܪܐ، ܠܐ ܝܘܢ ܒܕܝܢܐ ܐܠܗ، ܐܢ ܪܒܐ ܡܢܝܗܝ ܗܘܡܢ ܠܗܘܢ، ܬܘܒ ܠܗܘܢ، ܩܘܒܠ ܠܗܘܢ ܡܫܝܚܐ، ܐܢܝ ܩܘܒܠ ܠܗܘܢ ܚܝ̈ܐ. ܐܝܢܐ ܐܢܝ ܟܠܐ ܠܗܘܢ ܦܘܠܚܢܝܗܝ، ܢܝܫܝܗܝ، purpose ܕܝܗܝ، ܢܝܫܐ ܕܝܗܝ، ܬܚܡܢܬܐ ܕܝܗܝ ܝܗܘܐ ܗܪ ܡܢ ܕܝܘܐ. ܗܡܫܐ ܒܐܬܝܐ ܗܘܝܐ ܬܘܪܩܠܐ ܩܡ، ܒܥܝܐ ܗܘܐ ܬܘܪܩܠܐ ܩܐ ܦܪܘܩܢ ܝܫܘܥ ܡܫܝܚܐ. ܠܐ ܒܚܙܝܐ ܗܘ ܡܢܕܝ ܕܝܠܗ ܐܢܢܩܝܐ، ܠܐ ܒܚܙܝܐ، ܐܚܟܝ ܒܥܝ ܗܡܫܐ distract ܥܒܕܝ ܗܘܘ ܠܗ، ܡܕܥܪܝ ܗܘܘ ܠܗܘܢ، ܒܕܝ ܗܘܘ ܠܗܘܢ، ܓܠ ܡܢܝ؟ ܕܐܠܗܐ، ܐܠܗܐ ܒܒܨܪ، ܐܠܗܐ ܡܠܬܐ ܠܒܝܫܐ ܒܣܪܐ، ܒܩܫܕܘܪܐ ܒܪܝܢܐ ܕܝܗ. ܣܒܒ ܒܪܢܫܐ ܢܙܢ، ܙܒܘܢ، ܘܐܝܡܐ ܒܩܪܝܢ ܗܘܐ ܚܕ ܡܢ ܐܒܗ̈ܬܐ ܕܥܕܬܐ ܐܦܪܗܬ ܒܚܫܒܢ ܒܐܡܪܐ ܝܠܗ، ܐܕܡ ܚܘܐ، ܚܕ ܡܢܕܝ ܩܕ ܝܘܢ ܒܐܡܪܐ ܒܪܢܫܐ ܩܡܘܕܝ ܩܫܕܘܪܐ ܝܠܗ ܘܠܐ ܪܒܐ ܦܫܛܚ ܨܘܦܐ ܠܕܐܢܝ، ܦܫܛܚ ܨܘܦܐ ܠܓܢܢ ܒܬܪ 2000 ܫܢ̈ܐ ܕܡܫܝܚܝܘܬܐ، ܗܠܐ ܐܚܢܢ ܩܫܕܪܚ ܠܡܪܝܐ ܐܠܗܐ. ܚܣ ܠܝ، ܬܫܒܘܚܬܐ ܠܫܡܗ. ܐܕܡ ܚܘܐ ܒܐܡܪܐ، ܠܐ ܚܫܒܚ ܠܗܘܢ ܐܕܡ ܚܘܐ ܐܝܓܗ ܕܦܝܫ ܠܗܘܢ ܒܪܝܐ ܝܗܘܐ PhD ܠܝ. ܗܠܐ ܡܚܝܐ ܠܗ ܙܥܘܪܐ ܝܗܘܐ، ܚܕ ܡܢܕܝ ܚܕܬܐ ܝܗܘܐ ܒܪܝܐ ܩܬܗ. ܩܐ ܗܕܟ ܐܬܐ ܠܗ ܣܛܢܐ cunning، ܗܕܟܐ conniving، ܝܥܢܝ ܒܦܢܕܐ ܦܝܠܐ ܣܒܒ ܗܘ ܡܚܙܝ، ܩܐ ܗܕܟ ܒܐܡܪܐ ܐܝܢܐ ܣܛܢܐ ܝܕܘܥܐ ܝܗܘܐ، ܣܒܒ ܡܠܐܟܐ ܝܗܘܐ. ܠܐ ܝܠܗ؟ ܦܝܫ ܠܗ ܟܘܡܟܡܐ. ܐܢܐ ܗܠܐ ܬܚܡܢܬܗ ܙܥܘܪܬܐ، ܩܐ ܗܕܟ ܓܠܕܐ ܢܦܠ ܠܗܘܢ. ܐܝܢܐ، it's okay. ܢܦܠ ܠܗܘܢ، ܠܝܬܢ ܬܚܡܢܬܝ ܙܥܘܪܬܐ، ܠܝܬ justification ܩܐ ܚܛܝܬܐ، ܘܠܝܬ justification ܩܐ ܠܐ ܡܫܬܡܥܢܘܬܐ ܠܡܪܝܐ ܐܠܗܐ. ܠܐ ܐܡܪܬ ܙܥܘܪܐ ܝܠܗ، ܠܐ، ܠܐ ܡܫܬܡܥܢܘܬܐ ܝܠܗ ܠܐ ܡܫܬܡܥܢܘܬܐ. Okay. ܐܢܐ ܙܐ، ܗܠܐ ܬܙܐ ܚܕ ܐܢܫܐ ܓܘ ܟܪܘܟܐ ܘܓܘ ܚܕ ܒܝܬܐ، ܒܐܡܪܐ ܐܢܐ ܝܘܢ ܒܗܪܐ ܒܬܪ ܥܡ ܐܠܗܐ. ܗܠܒܬ ܝܗܘܐ، ܣܒܒ ܐܢܐ ܘܐܢܬ ܐܢܐ 2000 ܫܢ̈ܐ ܗܘܝܐ ܝܢܐ ܡܟܪܘܙܐ ܩܬܢ، ܒܝܕܥܝܐ ܝܘܚ ܐܢܝ ܚܕ ܡܢܕܝ ܚܕܬܐ ܝܗܘܐ. ܐܝܢܐ ܡܢܕܪܫ، there's no justification. ܣܒܒ ܐܢܝ ܙܐ ܐܝܬ ܗܘܐ ܠܗܘܢ ܢܘܗܪܐ ܕܦܝܫܐ ܝܗܘܐ، ܐܝܬ ܗܘܐ ܠܗܘܢ ܝܕܥܬܐ ܩܕ ܒܬ ܐܬܝ ܗܘܐ ܦܪܘܩܐ، ܒܬ ܐܬܝ ܗܘܐ ܡܪܝܐ، ܡܪܝܐ ܒܓܢܗ ܐܠܗܐ. ܐܚܘܢܘ̈ܬܝ، ܐܝܟ ܕܝܢ ܗܘܐ ܒܐܡܪܐ ܝܘܡܐ ܕܚܕܒܫܒܐ، Jehovah's Witnesses ܐܢܝ ܕܠܐ ܩܒܠܝ ܠܐܠܗܘܬܐ ܕܡܫܝܚܐ. ܒܐܡܪܐ ܝܠܗ ܡܪܝܐ ܐܠܗܐ ܓܘ ܐܫܥܝܐ ܝܠܗ، ܗܐ، ܐܫܥܝܐ ܝܢ، ܓܘ ܐܫܥܝܐ، ܗܐ، ܒܐܡܪܐ ܝܠܗ، ܐܢܐ ܒܬ ܐܬܢ ܡܟܡܠܢܗ ܫܪܥܐ ܕܒܬ ܬܡܡܢܗ. ܕܐܢܐ ܚܒܪ̈ܢܐ. ܡܪܝܐ ܐܠܗܐ ܨܒܐܘܬ ܓܘ ܐܘܪܝܬܐ. ܓܝܗܘܐ، ܝܗܘܐ. ܡܢܝ ܐܬܐ ܠܗ ܡܘܟܡܠ ܠܗ؟ ܡܢܝ ܐܬܐ ܠܗ ܐܡܝܪܗ ܦܝܫ ܠܗܘܢ ܡܘܟܡܠ ܠܗ ܐܗܐ ܢܒܝܘܬܐ، ܐܢܐ ܟܬܒ̈ܐ؟ ܡܫܝܚܐ. So ܡܫܝܚܐ ܝܠܗ ܐܠܗܐ، ܬܫܒܘܚܬܐ ܠܫܡܗ. ܐܝܢܐ ܐܢܝ ܩܬܝܗܝ ܗܠܐ ܚܕܬܐ ܝܗܘܐ. ܠܐ ܝܘܢ ܒܐܡܪܐ، ܐܢ 2000 ܫܢ̈ܐ ܗܠܐ ܐܝܬܢ ܚܕ ܕܣܬܐ ܝܐܙܠܝ ܒܓܡܥܬܐ، ܛܩܛܩܝ ܬܪ̈ܥܢܐ، ܬܐ ܐܡܪܝ ܠܘܟ ܡܫܝܚܐ ܠܐ ܝܠܗ ܐܠܗܐ. ܘܐܢ ܐܡܪܝ ܙܐ ܠܐ ܝܠܗ ܐܠܗܐ، ܐܡܘܪ ܩܡܘ ܝܬܘܢ ܫܚܠܘܦܐ ܗܝܡܢܘܬܘܟܘܢ؟ ܠܐ ܩܡ 10 ܫܢ̈ܐ ܐܡܪܬܘܢ ܗܘܐ ܠܐ؟ ܗܕܝܐ ܫܘܚܠܦ ܠܘܟܘܢ. ܗܝܡܢܘܬܐ ܡܫܝܚܝܬܐ ܠܐ ܫܚܠܦܐ. ܡܫܝܚܐ ܕܬܡܠ، ܕܐܕܝܘܡ، ܕܐܒܕ ܝܠܗ، ܠܐ ܫܚܠܦ. ܐܢ ܐܢܐ ܐܬܐ ܠܝ ܡܘܠܦ ܠܝ ܐܗܐ ܡܢܕܝ ܐܕܝܘܡ، ܒܬܪ ܚܕ ܫܢܬܐ ܐܡܪܝ ܠܐ، ܝܕܥܝܬܘܢ ܡܘ ܫܘܚܠܦܬܐ، ܒܐܡܪܬ ܪܒܝ ܚܕ ܕܩܝܩܐ، ܩܡܘ ܡܫܝܚܐ ܫܚܠܦ؟ ܒܣ ܐܢܬ ܚܠܛܬ ܗܘܐ ܥܙܝܙܝ، ܠܐ ܝܗܘܐ ܫܘܚܠܦܐ، ܐܢܬ ܚܠܛܬ ܗܘܐ. So ܐܢ ܗܝܡܢܘܬܘܟ ܫܚܠܘܦܐ ܝܘܬ ܒܡܫܝܚܐ، ܒܒܠܕܘܬܐ ܒܡܫܝܚܐ، ܐܢܬ ܚܠܛܬ، ܒܣ ܠܐ ܝܗܘܐ ܣܪܣ، ܐܝܢܐ ܡܫܝܚܐ ܠܐ ܫܚܠܦ. ܒܐܬܝܐ ܝܢܐ، ܒܐܡܪܐ ܝܠܗ ܡܪܢ ܪܒܐ ܦܫܝܛܐܝܬ، ܕܓܘܪܐ، ܒܘܫ ܓܘܪܐ ܡܢ ܫܒܬܐ ܝܠܗ ܠܐܟܐ، ܘܡܨܝ ܐܢܝ ܐܢܫ̈ܐ ܬܠܡܝ̈ܕܐ ܥܒܕܝ ܗܘ ܡܢܕܝ ܛܒܐ ܒܝܘܡܐ ܕܫܒܬܐ. ܐܢܐ ܒܐܡܪܐ ܝܘܢ، ܐܝܟ ܕܝܠܗ ܒܐܡܪܐ، ܐܢܐ ܒܐܡܪܐ ܝܘܢ ܒܘܫ ܓܘܪܐ ܡܢ ܗܝܟܠܐ ܠܐܟܐ ܝܠܗ، ܘܐܢܐ ܝܘܢ رب، ܐܢܐ ܝܘܢ ܓܘܪܐ، ܐܢܐ ܝܘܢ master، ܟܕ ܐܢܐ ܝܘܢ ܓܘܪܐ ܕܝܗ، ܐܢܐ ܝܘܢ ܓܘܪܐ ܕܫܒܬܐ، ܐܢܝ ܥܡܝ ܝܢܐ، ܐܢܝ ܐܝܬܠܗܘܢ ܟܠ ܫܘܠܛܢܐ ܕܟܘܡ ܕܥܒܕܝ ܒܫܘܠܛܢܐ ܕܝܝ ܒܥܒܕܐ ܝܢܐ. ܘܗܘܡܙܡ ܠܢ ܙܐ ܕܝܠܗ ܫܘܠܛܢܐ ܫܠܝܚܝܐ ܕܗܠ ܐܕܝܘܡ ܝܠܗ ܓܘ ܥܕܬ̈ܐ ܫܠܝܚܝ̈ܐ. ܐܝܟ ܕܝܢ ܒܐܡܪܐ ܝܠܗ ܣܒܒ ܒܝܝ، ܡܫܝܚܐ ܒܐܡܪܐ ܝܠܗ، ܒܝܝ ܦܝܫܠܗ ܝܗܒܐ ܦܘܪܩܢܐ ܩܐ ܛܝܦ̈ܐ. ܓܘ ܫܪܥܬ ܕܢܛܪܬܐ ܕܫܒܬܐ، ܠܐ ܝܗܘܐ ܚܪܒܐ، ܠܐ ܐܝܬ ܗܘܐ ܠܗ ܢܝܫܐ، ܒܪܢܫܐ ܗܘܐ ܠܗ ܥܒܪܐ ܕܠܐ ܗܝܡܢܘܬܐ. ܐܝܢܐ ܚܝܘܬܐ ܐܘܢܓܠܝܬܐ، ܚܝܘܬܐ ܒܐܘܢܓܠܝܘܢ ܦܪܘܩܢ ܝܫܘܥ ܡܫܝܚܐ، ܝܠܗ ܠܥܠ ܡܢ ܫܪܥܬ. ܩܐ ܗܕܟ ܐܚܢܢ ܐܕܝܘܡ ܠܐ ܢܛܪܚ ܫܪܥܬ. ܩܡܘ ܫܒܬܐ ܠܐ ܝܬܘܢ ܥܒܕܐ ܐܚܬܘܢ services؟ ܓܪܓ ܫܒܬܐ ܥܒܕܝܬܘܢ services. ܘܠܡܪܐ ܕܫܒܬܐ ܝܠܗ ܝܫܘܥ ܡܫܝܚܐ، ܘܐܢ ܝܠܗ ܗܕܟ، ܗܘܐ ܠܗ ܡܪܢ ܓܢܗ ܐܬܐ ܠܗ، ܬܘܡܡܐ ܠܗ، ܘܚܝܠܐ ܕܫܒܬܐ ܥܬܝܩܬܐ، ܫܪܥܬ، ܫܪܝ ܠܗ، ܝܗܒܚ ܠܗ ܚܕ ܫܒܬܐ ܚܕܬܐ، ܚܕ ܡܢܝܚܬܐ، Sabbath ܝܥܢܝ ܡܢܝܚܬܐ ܚܕܬܐ ܝܗܒܠܗ، ܝܗܘܐ ܝܘܡܐ ܕܩܝܡ ܠܗ ܡܢ ܓܘ ܩܒܪܐ ܘܚܬܡ ܠܗ ܘܡܘܢܝܚ ܠܗ ܡܢ ܟܠܗ ܦܘܠܚܢܐ ܕܦܘܪܩܢܐ. ܐܕܝܘܡ ܒܩܪܢ ܩܬܘܟܘܢ ܡܢ ܓܪܓܐ ܕ9 ܗܠ 13. ܚܕܟܡܐ ܡܢܘܟܘܢ ܐܚܬܘܢ ܕܝܬܘܢ live ܥܠ Facebook، ܪܒܐ ܒܫܡܢ ܠܐ ܝܕܥܢ ܐܢ ܬܠܝܦܘܢ ܝܠܗ، ܠܐ ܝܕܥܢ iPhones ܝܕܥܝܬܘܢ، ܠܐ، ܨܦܝܝ ܐܢܝ ܡܚܒܢ iPhones. ܐܕܝܐ ܥܒܕܘܟ ܣܓܘܠܘܟ ܗܘܝܚ live، ܐܝܓܗ ܕܝܬ ܒܐܬܝܐ ܩܕ ܚܙܝܬ ܠܗ ܒܐܡܪܐ ܝܠܗ error loading، ܝܥܢܝ ܠܐ ܝܠܗ ܡܣܘܩܐ، ܟܬܝܒܚ ܩܐ Facebook ܚܙܚ ܡܘܕܝ ܝܠܗ ܩܨܬ. ܐܝܢܐ ܥܠ computer، ܥܠ laptop ܦܠܚܐ ܝܢܐ، ܡܨܬ ܐܬ ܚܙܝܬ ܠܗܘܢ ܐܢܐ ܚܘܪܙܐ. ܐܝܢܐ ܒܗܝܒܝ ܝܘܢ message ܕܝܚ ܫܘܕܪܐ ܩܐ Facebook ܐܢܝ ܬܘܓܒܪܘܢ ܝܢܐ ܩܬܢ. ܐܢ ܗܘܐ ܠܗ ܗܕܟܐ ܒܫܡܢ ܐܚܪܢܐ ܠܐ ܝܠܗ ܡܢܝ. ܐܝܢܐ ܐܢܐ ܚܘܪܙܐ ܒܬ ܚܙܝܬܘܢ ܠܗܘܢ ܥܠ assyrianchurch.tv. ܟܠܗ ܦܝܫܝ ܡܘܬܒܐ ܬܡܐ. ܐܚܬܘܢ ܟܠܗ، ܐܢܐ ܚܫܒܢ 90 ܓܘ ܡܐ ܕܒܢܝ̈ ܡܠܬܢ ܐܝܬܠܗܘܢ smart TV ܗܕܝܐ، ܝܥܢܝ internet ܐܝܬܢ ܓܘ TV. ܐܢ ܥܒܪܬ ܓܘ YouTube، ܚܪܬܐ ܥܒܕܬ search Assyrian Church TV، ܟܠܗ ܬܡܐ ܒܬ ܚܙܝܬ ܠܗܘܢ. ܡܨܬ ܐܬ ܓܘ ܒܝܬܘܟ، ܚܕ ܣܛܝܟܢ ܟܐܝ ܟܣܠܘܟ، ܒܢܘܢܘܟ ܒܢܬܘܟ ܟܣܠܘܟ، ܟܠܦܬܘܟ ܟܣܠܘܟ، ܐܬܝܬܘܢ ܚܙܝܬܘܢ ܠܗܘܢ ܐܢܐ ܚܘܪܙܐ ܐܝܡܢ ܕܒܥܝܬܘܢ ܡܨܝܬܘܢ ܚܙܝܬܘܢ. ܡܬܝ ܩܦܠܐܘܢ 12، Matthew chapter 12, verses 9 to 13، 9 ܠ13. ܒܐܡܪܐ ܫܘܢܝ ܠܗ ܝܫܘܥ ܡܢ ܬܡܐ ܘܐܬܐ ܠܗ ܠܟܢܘܫܬܝܗܝ، ܝܥܢܝ ܠܟܢܘܫܬܐ ܕܣܦܪ̈ܐ. ܐܝܢܐ ܐܝܬ ܗܘܐ ܬܡܐ ܚܕ ܐܢܫܐ ܐܝܕܗ ܒܪܝܙܬܐ ܝܗܘܐ، ܘܒܘܩܪܗܘܢ ܡܢܗ ܘܐܡܝܪܗܘܢ: ܩܢܘܢܝܬܐ ܝܠܗ ܠܒܣܘܡܐ ܒܝܘܡܐ ܕܫܒܬܐ؟ ܕܩܘܠܝ ܗܘܘ ܐܠܗ، ܝܥܢܝ accuse ܥܒܕܝ ܗܘܘ ܠܗ، ܝܥܢܝ ܠܝܡܝ ܗܘܘ ܠܗ. ܐܝܢܐ ܗܘ ܐܡܝܪܗ ܐܠܗ، ܬܫܒܘܚܬܐ ܠܫܡܘܟ ܝܐ ܡܪܝܐ ܐܠܗܐ. ܓܘܘܒ ܕܡܪܢ ܐܝܓܗ ܕܝܢ ܡܥܓܒܢܐ ܝܢܐ. ܐܝܢܐ ܗܘ ܐܡܝܪܗ ܐܠܗ: ܡܢܝ ܡܢܘܟܘܢ ܐܝܬܠܗ ܚܕ ܥܪܒܐ؟ ܙܝܕܐ ܒܐܡܪܐ ܕܐܝܐ ܠܝܬ ܠܗ علاقة. ܐܢܐ ܝܘܢ ܒܩܘܪܐ، is he trying to avoid the question؟ ܝܥܢܝ ܠܐ ܒܥܐ ܓܘܒ ܠܗ، ܠܐ. ܙܐ، ܐܕܝܐ ܒܗܡܙܡܚ ܒܣ. ܡܢܝ ܡܢܘܟܘܢ ܐܝܬܠܗ ܚܕ ܥܪܒܐ ܘܐܢ ܢܦܠ ܓܘ ܗܘܬܐ، ܝܥܢܝ ܓܘ ܚܕ ܟܩܘܪܬܐ، ܟܠܐ، ܒܝܘܡܐ ܕܫܒܬܐ، ܠܐ ܕܒܩ ܦܠܛ ܠܗ؟ ܝܥܢܝ ܐܢܐ ܗܘܢ ܚܕ ܡܢ ܕܐܢܝ ܣܦܪ̈ܐ، ܒܐܡܪܢ ܗܘܐ: ܩܘܡܘܢ، ܝܠܐ، ܒܣܐ، ܓܘܓܘ، ܒܣܐ، ܐܚܪܢܐ ܐܘܐ ܩܡ ܪܙܠ ܠܢ، ܩܘܡܘܢ، ܒܣܐ، ܐܚܪܢܐ ܠܝܬ ܗܡܙܡܬܐ. ܐܝܢܐ ܩܫܝܐ ܕܩܕܠܐ ܝܗܘܐ ܐܝܟ ܐܕܝܘܡ ܗܘܝܚ ܩܫܝܐ ܕܩܕܠܐ ܐܚܢܢ. ܟܡܐ ܒܘܫ ܙܘܕܐ ܛܝܡܢܐ ܝܠܗ ܒܪܢܫܐ ܡܢ ܥܪܒܐ. ܗܕܟܐ ܩܢܘܢܝܬܐ ܝܠܗ ܠܥܒܕܐ ܛܒܬܐ ܒܝܘܡܐ ܕܫܒܬܐ. ܗܝܓܗ ܐܡܝܪܗ ܠܗܘ ܐܢܫܐ: ܦܫܛ ܐܝܕܘܟ. ܦܘܫܛ ܠܗ ܐܝܕܗ ܘܬܪܣ ܠܗ ܐܝܟ ܕܗܝ ܐܚܪܬܐ. ܫܘܒܚܐ ܠܡܫܝܚܐ ܡܪܢ، ܬܫܒܘܚܬܐ ܠܫܡܐ ܕܐܠܗܢ ܣܓܝܕܐ. ܐܗܐ ܕܝܠܗ ܚܕܟܡܐ ܓܗ̈ܐ، ܝܥܢܝ ܐܡܪܐ ܝܠܗ ܫܘܢܝ ܠܗ ܦܠܛ ܠܗ ܡܢ ܬܡܐ، ܐܡܪܬ okay، ܩܡܘ ܝܢܐ ܒܟܬܒܐ؟ ܐܝܢܐ ܚܕ ܫܩܠܬ ܠܗ ܪܘܚܢܝܬܐ ܐܚܘܢܘ̈ܬܝ ܚܬܘ̈ܬܝ. ܡܪܢ ܟܠ ܕܘܟܬܐ ܐܝܓܗ ܕܝܗܘܐ ܫܬܘܣܐ ܚܕ ܒܢܘܪܐ ܚܕܬܐ، ܠܐܟܐ ܡܘ ܥܒܕ ܠܗ؟ ܫܘܬܐܣ ܠܗ ܩܘܠܐ ܫܪܥܬ ܚܕܬܐ، ܘܫܒܬܐ ܫܘܠܛܢܐ ܕܝܗ ܐܚܪܢܐ ܡܢ ܕܗܝ ܕܝܗܘܐ ܒܚܫܒܐ ܝܗܘܐ ܚܕܟܐ ܫܘܠܛܢܗ ܫܩܝܠ ܠܗ. ܣܒܒ ܡܪܐ ܕܫܒܬܐ ܝܠܗ، ܠܐ ܡܢܫܝܬܘܢ. ܗܝܓܗ ܒܪܚܫܐ ܝܠܗ ܘܫܢܘܝܐ ܝܠܗ ܠܚܕܐ ܕܘܟܬܐ ܐܚܪܬܐ. ܝܥܢܝ ܬܡܘܡܐ ܝܠܗ، ܝܥܢܝ ܒܥܐ ܡܚܙܐ ܩܕ ܟܬܒܐ ܐܘܢܓܠܣܛܐ، ܬܘܡܡ ܠܗ، ܚܕ ܡܢܕܝ ܥܒܕ ܠܗ، ܬܘܡܡ ܠܗ، ܗܝ ܥܕܢܐ ܫܘܢܝ ܠܗ ܡܢ ܬܡܐ ܘܚܫ ܠܗ. ܒܐܡܪܐ ܗܝ ܡܕܝܢܬܐ، ܓܘ ܡܪܩܘܣ، ܠܐ ܡܨܝ ܠܗ ܥܒܕ ܥܓܒܘܬܐ ܓܘ ܡܕܝܢܬܐ ܕܝܗ ܣܒܒ ܠܐ ܡܗܝܡܢܐ ܗܝܡܢܘܬܐ ܕܝܗ، ܚܕܟܐ ܥܒܕ ܠܗ، ܫܒܝܩ ܠܗ، ܚܫ ܠܗ، ܝܥܢܝ ܬܘܡܡ ܠܗ ܗܘ ܦܘܠܚܢܐ ܕܝܗ ܘܚܫ ܠܗ. ܘܗܕܟܐ ܐܠܗܐ ܦܠܚ ܓܘ ܚܝܢ ܙܐ ܐܚܘܢܘ̈ܬܝ ܚܬܘ̈ܬܝ. ܐܠܗܐ ܗܡܫܐ ܦܘܠܚܢܐ ܗܝܓܗ ܕܬܡܡ ܠܗ، ܗܝܓܗ ܕܡܟܡܠ ܠܗ، ܗܝ ܥܕܢܐ ܠܐ ܫܒܩ ܠܢ ܝܙܠ، ܗܝ ܥܕܢܐ ܚܕ ܡܢܕܝ ܚܕܬܐ ܓܪܓ ܐܬܐ. ܚܕ follow up ܓܪܓ ܗܘܐ. ܚܙܝܡܘܢ، ܗܕܝܐ follow up ܝܠܗ، ܐܝܐ ܟܠܗ ܐܣܝܪܬܐ ܝܠܗ ܚܕ ܒܕܗܘ ܐܚܪܢܐ، ܠܐܟܐ ܗܠܐ ܒܝܘܡܐ ܕܫܒܬܐ ܝܢܐ ܗܡܙܘܡܐ. ܚܙܝ ܡܘ ܥܒܕ ܠܗ، ܦܠܝܛ ܠܗ ܡܢ ܕܗܝ ܕܘܟܬܐ ܕܝܠܗ، ܥܒܪܗ ܓܘ ܟܢܘܫܬܗ ܩܕ ܕܝܘܢ ܕܝܗ، ܓܢܗܐ ܕܝܗ ܒܘܫ ܗܘܝܐ ܓܘܪܬܐ، ܓܘ ܟܢܘܫܬܗ ܥܒܪܗ ܐܚܘܢܘ̈ܬܝ ܚܬܘ̈ܬܝ. ܓܘ ܥܕܬܐ ܕܓܢܗ، ܝܥܢܝ ܓܘ ܥܘܡܪܐ ܚܘܫ ܐܡܪܚ. ܥܒܪܗ ܩܕ ܬܡܐ ܬܦܩ ܗܘܐ ܒܝܗ. ܠܐ ܥܒܪܗ ܚܫ ܠܗ ܩܕ ܡܫܟܚ ܠܗ ܦܪܣܬ ܕܥܒܕ مناقشة، ܥܒܕ ܕܘܪܫܐ ܥܡܗ. ܠܐ، ܡܪܢ ܢܝܫܐ ܝܗܘܐ ܕܡܠܦ ܗܘܐ، ܢܝܫܐ ܕܝܗܘܐ ܡܡܟܟ ܗܘܐ ܠܗ ܠܒܗ، ܢܝܫܐ ܕܝܗܘܐ ܡܝܬܝ ܗܘܐ ܠܗܘܢ ܠܐܘܪܚܐ ܬܪܝܨܬ، ܐܘܪܚܐ ܫܪܝܪܬܐ، ܐܘܪܚܐ ܕܘܙ. ܐܦܢ ܚܕܟܡܐ ܓܗ̈ܐ ܡܒܝܘܢܐ ܝܠܗ ܐܝܟ ܕܝܢ ܠܐ، ܚܙܝ ܡܪܢ ܡܩܨܕ ܥܒܕ ܠܗ ܩܕ ܐܙܠ ܡܣܚܪ ܒܝܗ، ܩܕ ܒܩܝܬܐ ܝܠܗ ܒܝܗ. ܚܣ ܠܝ ܝܐ ܡܪܝܐ، ܚܣ ܠܝ. ܗܪܘܫܐ ܝܠܗ ܒܝܗ. ܠܐ. ܐܠܗܐ ܬܫܒܘܚܬܐ ܠܫܡܗ ܐܚܘܢܘ̈ܬܝ ܚܬܘ̈ܬܝ. ܗܝܓܗ ܕܫܒܩ ܥܒܪܚ ܓܘ ܡܪܥܐ، ܚܪܬܐ ܦܠܛ ܠܢ ܦܠܛܚ ܫܒܩ ܥܒܪܚ ܓܘ ܒܘܣܡܐ. ܚܕ ܥܕܢܐ ܗܘܝܐ ܚܝܢ ܪܒܐ ܒܣܝܡܐ ܚܕܝ ܒܣܝ. ܚܪܬܐ ܒܚܕ ܓܗܐ ܒܬܠܚܐ ܒܪܝܫܢ. ܚܪܬܐ، there is a perfect reason، ܣܒܒ ܐܝܬܠܘܟ ܚܕ ܒܨܘܪܘܬܐ. ܙܐ ܐܠܗܐ ܒܥܐ ܩܬܢ ܕܓܘ ܕܐܢܝ ܚܝ̈ܐ ܕܝܘܚ ܒܚܝܐ، ܟܡܝܠܘܬܐ ܠܐ ܐܬܝܐ ܓܘ ܕܐܢܝ ܚܝ̈ܐ. ܠܐ ܐܬܝܐ. ܘܠܐ ܓܘ ܦܪܕܝܣܐ ܕܥܕܝܢ ܙܐ ܗܘܐ ܠܗ ܟܡܝܠܘܬܐ ܕܐܕܡ ܘܚܘܐ ܒܪܢܫܐ ܩܕܡܝܐ. ܐܕܡ ܘܚܘܐ ܒܪܢܫܐ، ܐܕܡ ܐܢܫܐ ܩܕܡܝܐ. ܠܐ ܗܘܐ ܠܗ. ܟܡܝܠܘܬܐ ܐܝܡܢ ܒܬ ܐܬܝܐ ܐܚܘܢܘ̈ܬܝ؟ ܐܢ ܒܥܝܬ perfection ܓܘ ܕܐܗܐ ܥܠܡܐ، ܠܐ ܥܠܕܚ ܓܢܢ ܐܡܪܚ ܡܛܝܚ. ܣܛܢܐ ܫܒܩ ܚܕܟܡܐ ܓܗ̈ܐ ܡܛܚ ܩܕ ܗܘܚ lax، ܐܚܪܢܐ ܫܪܚ، ܐܢܐ ܐܚܪܢܐ ܥܒܝܕܢ ܗܘ ܫܘܠܐ. No. ܟܡܝܠܘܬܐ ܕperfection، ܕܩܕܝܫܘܬܐ ܘܐܒܕܝܢܝܬܐ، ܟܡܝܠܘܬܐ ܝܠܗ ܓܘ ܚܝ̈ܐ ܐܒܕܝܢܝ̈ܐ. So ܓܘ ܕܐܗܐ ܥܠܡܐ ܐܠܗܐ ܬܫܒܘܚܬܐ ܠܫܡܗ، ܗܡܫܐ ܒܬ ܦܠܚ ܒܝܢ، ܗܡܫܐ ܒܬ ܡܝܬܝ ܠܢ ܓܘ ܐܝܟܢܝܘܬܐ، ܥܣܩܐ، ܦܪܝܫܐ، ܒܣܝܡܐ، ܪܗܬ، ܚܫܢܐ، ܡܒܣܡܢܐ، ܡܚܡܠܢܐ، ܗܡܫܐ ܒܬ ܫܒܩ ܠܢ ܥܒܪܚ ܢܦܠܚ ܚܕܟܡܐ ܓܗ̈ܐ ܓܘ ܚܕܟܡܐ ܕܘܟܢ̈ܐ ܕܐܡܪܚ ܝܐ ܡܪܝ ܩܡܘ ܫܒܩ ܠܘܟ؟ ܒܐܡܪ ܣܒܒ ܒܥܝܘܟ، ܒܥܝܢܘܟ. ܣܒܒ ܚܐܪܘܬܐ ܕܝܘܟ، freedom، freedom. ܚܙܝܡܘܢ، ܩܡܘ ܐܕܡ ܘܚܘܐ ܠܐ ܦܝܫ ܠܗܘܢ ܒܪܝܐ ܒܕܐܗܐ ܟܡܝܠܘܬܐ ܕܦܝܫܐ ܩܛܝܦܬܐ ܓܘ ܚܝ̈ܐ ܐܒܕܝܢܝ̈ܐ؟ ܩܡܘ؟ ܣܒܒ ܒܥܐ ܐܠܗܐ ܒܪܙܝܐ ܕܓܢܗ، ܣܒܒ ܚܕ ܐܠܗܐ ܪܚܡܢܐ ܝܠܗ، ܚܘܒܢܐ ܝܠܗ، ܡܟܝܟܐ ܝܠܗ، ܝܗܒܠ ܠܗ free will، ܒܪܙܝܐ ܕܓܢܗ ܒܥܐ، ܒܪܙܝܐ ܕܓܢܗ ܛܘܪܝ، ܝܕܥܝ ܗܘܐ ܒܬ ܥܒܪ ܚܕ ܒܪܢܫܐ ܒܬ ܥܒܪ ܓܘ ܕܐܗܐ ܥܣܩܘܬܐ، ܐܝܢܐ ܒܪܙܝܐ ܕܓܢܢ، ܒܬܫܠܝܫܐ ܕܓܢܢ، ܒܨܒܝܢܐ ܘܒܘܣܡܐ ܕܓܢܢ، ܥܒܪܚ ܓܘ ܓܘܪܒܐ، ܓܘ ܥܣܩܘܝܬ̈ܐ ܘܓܘ ܓܘܢܓܪ̈ܐ، ܩܕ ܗܝ ܥܕܢܐ ܕܡܛܚ ܠperfection، ܩܕ ܐܝܟ ܐܡܪܐ ܝܠܗ ܒܬ ܐܡܪ ܟܐܒܘ، well done. ܚܙܝ، ܐܢ ܐܢܐ ܗܘܢ ܗܘܝܪܐ ܩܐ ܚܕ ܐܢܫܐ، ܐܢܐ ܝܘܢ ܥܒܝܕܐ ܟܠ ܡܢܕܝ، ܩܡܘ ܐܡܪܢ well done؟ ܐܢܐ ܐܬܢ ܡܬܢ ܟܡܪܐ، ܡܬܢ ܬܠܝܦܘܢܝ، ܦܬܚܢ ܫܪܓܐ، ܐܘ ܡܝܙ، ܗܠܒܬ ܐܘ ܡܝܙ ܐܢܐ ܡܪܝܙܢ، ܐܬܘܢ، ܐܢܐ ܡܠܢ، ܐܢܐ ܣܓܠܢ، ܐܢܐ ܥܒܕܢ edit، ܐܢܐ ܫܕܪܢ link ܩܐ ܐܚܘܢܢ ܣܪܓܘܢ ܕܕܝܫܘ، ܐܢܐ ܟܠ ܡܢܕܝ ܥܒܕܢ، ܩܡܘ ܐܡܪܢ ܟܐܒܘ ܣܬܝܒܢ؟ ܡܘ ܐܚܟܝ ܐܬܐ ܠܗ؟ ܠܐ، ܐܝܢܐ ܓܕ ܝܘܚ ܦܪܩ ܐܡܪܚ ܣܬܝܒܢ ܟܐܒܘ، ܚܕܟܡܐ ܓܗ̈ܐ ܐܡܪܚ ܐܠܗܐ ܝܗܒܠ ܠܗ ܐܚܘܢܢ ܣܬܝܒܢ، ܐܘܢ ܝܠܗ ܡܪܝܙ، ܣܒܒ ܒܪܙܝܐ ܕܓܢܗ ܒܐܬܝܐ ܝܠܗ، ܘܒܪܙܝܐ ܕܓܢܗ ܥܒܕܐ ܝܠܗ ܐܗܐ ܫܘܠܐ. ܐܠܗܐ ܗܝܓܗ ܕܐܡܪܐ ܝܠܗ ܟܐܒܘ ܩܬܢ، ܠܐ ܩܕ ܐܚܢܢ ܒܚܝܠܐ ܕܓܢܢ ܥܒܕ ܠܢ ܗܘ ܡܢܕܝ، ܠܐ، ܗܘ ܡܗܕܝ ܠܢ. ܐܝܢܐ ܒܪܙܝܢ ܡܛܐ ܠܢ ܒܚܝܠܐ ܕܝܗ، ܓܘ ܟܠ ܟܘܬܫܢ ܥܒܪܢ ܡܛܐ ܠܢ ܠܚܝ̈ܐ ܐܒܕܝܢܝ̈ܐ، ܬܫܒܘܚܬܐ ܠܫܡܗ. ܗܕܟܐ ܐܡܪܐ ܝܠܗ ܦܠܝܛ ܠܗ ܡܢ ܬܡܐ ܘܚܫ ܠܗ ܓܘ ܟܢܘܫܬܗ ܡܢܕܪܫ. ܩܡܘ؟ ܩܕ ܩܕ ܓܪܒ ܗܘܐ ܕܕܩܪ ܗܘܐ ܒܠܒܗ. ܐܝܬ ܗܘܐ ܬܡܐ ܚܕ ܐܢܫܐ ܕܐܝܕܗ ܒܪܝܙܬܐ ܝܗܘܐ ܘܒܘܩܪܗܘܢ ܡܢܗ. ܐܝܕܗ ܒܪܝܙܬܐ ܐܚܘܢܘ̈ܬܝ، ܚܙܝ ܓܘ ܟܢܘܫܬܐ ܐܝܕܗ ܒܪܝܙܬܐ. ܩܡܘ ܠܐ ܝܗܘܐ ܣܡܝܐ ܠܐܟܐ؟ ܐܢ ܐܡܪܝܬܘܢ ܐܚܪܢܐ ܗܕܟܐ ܬܦܩ ܠܗ، ܒܐܡܪܢ ܠܐ، ܦܚܠܬܐ ܟܣ ܐܠܗܐ ܬܦܩܘ ܠܝܬܢ. Chance ܠܝܬܢ ܟܣ ܐܠܗܐ. ܐܚܪܢܐ ܗܕܟܐ ܗܘܐ ܠܗ، ܠܝܬܢ ܟܣ ܐܠܗܐ ܗܕܟܐ ܗܘܐ ܠܗ. Everything has a purpose. ܐܝܬܢ ܢܝܫܐ. ܩܐ ܗܕ ܩܡܘ ܒܐܡܪܐ ܗܕܟܐ؟ ܓܘ ܚܝܘܟ، ܓܘ ܐܝܟܐ ܕܥܒܝܪܬ، ܚܝܘܟ ܦܪܨܘܦܝܐ، ܚܝܘܟ ܟܠܦܬܝܐ، ܚܝܘܟ ܥܕܬܢܝܐ، ܚܝܢ ܐܘܡܬܢܝܐ، ܐܝܟܐ ܕܝܘܚ ܐܘܡܬܢܐܝܬ، ܥܕܬܢܐܝܬ، ܦܪܨܘܦܐܝܬ، ܐܚܢܢ ܝܘܚ ܒܢܘܢ̈ܐ ܕܐܠܗܐ، ܠܐ ܝܠܗ ܒܬܦܩܘ. ܥܒܝܪܐ ܝܘܚ ܒܚܕ ܣܒܒ. ܚܕܟܡܐ ܓܗ̈ܐ ܢܙܢܘܬܐ ܕܓܢܢ، ܚܕܟܡܐ ܓܗ̈ܐ ܒܚܡܘܬܐ ܕܓܢܢ، ܚܕܟܡܐ ܓܗ̈ܐ ܫܘܗܪܐ ܕܓܢܢ، ܪܩܝܘܬܐ ܕܓܢܢ، ܐܝܢܐ at the end of the day ܐܠܗܐ ܫܒܝܩܢ ܝܠܗ ܥܒܪܚ ܓܘ ܕܗܝ ܐܚܘܠ. There is a perfect reason. ܐܝܬܢ ܚܕ ܥܠܬܐ. ܩܡܘ ܚܕ ܐܝܕܗ ܒܪܝܙܬܐ؟ ܩܡܘ ܐܝܟ ܕܐܡܪܝ ܠܐ ܣܡܝܐ؟ ܩܡܘ ܠܐ ܚܕ ܓܪܐ؟ ܩܡܘ ܠܐ ܠܐܟܐ ܐܬܐ ܠܗ ܝܘܐܪܫ ܒܪܬܐ ܕܝܗܘܐ ܡܝܬܬܐ؟ ܩܡܘ؟ ܐܝܕܗ ܒܪܝܙܬܐ ܣܒܒ ܐܠܗܐ ܗܕܟܐ ܡܘܪܝܙܐ ܠܗ. ܡܘܕܝ ܝܠܗ ܐܝܕܗ ܒܪܝܙܬܐ؟ ܝܥܢܝ ܚܕ ܐܝܕܐ ܕܗܘܝܐ ܒܪܝܙܬܐ ܠܐ ܡܨܝܐ ܦܠܚܐ، ܠܝܬ ܠܗ ܛܥܘܢܬܐ. ܒܥܐ ܐܡܪ ܐܚܬܘܢ ܗܕܟܐ ܝܬܘܢ. ܐܗܐ ܟܗܢܘܬܐ ܚܘܕܝܬܐ، ܐܢܝ ܣܦܪ̈ܐ ܦܪ̈ܝܫܐ ܒܪܝܙܐ ܝܗܘܐ. ܠܝܬ ܗܘܐ ܛܥܘܢܬܐ، ܠܐ ܝܗܘܐ ܝܗܒܐ ܛܥܘܢܬܐ. ܫܪܥܬ ܒܪܙ ܠܗ، ܠܐ ܝܗܒ ܠܗ ܛܥܘܢܬܐ ܩܐ ܒܪܢܫܐ. ܗܕܝܐ ܒܥܐ ܡܚܙܐ ܩܕ ܐܚܬܘܢ ܕܓܪܓ ܝܗܒܝܬܘܢ ܗܘܐ ܛܥܘܢܬܐ ܒܪܝܙܐ ܝܬܘܢ، ܐܝܢܐ ܚܙܝܡܘܢ ܗܕܝܐ ܒܫܪܝܪܘܬܐ، ܒܪܝܙܘܬܐ، ܕܐܝܓܗ ܕܐܠܗܐ ܩܝܕ ܒܝܗ، ܕܐܟܝ ܒܬ ܫܪܝܐ ܝܗܒܐ ܛܥܘܢܬܐ. ܒܐܡܪܐ ܝܠܗ ܐܝܬ ܗܘܐ ܬܡܐ، ܒܘܩܪܗܘܢ ܡܢܗ. ܚܕܟܡܐ ܐܘܢܓܠܣܛ̈ܐ ܒܐܡܪܐ ܝܢܐ ܡܪܢ ܒܘܩܪܗ ܡܢܗ. ܘܚܕܟܡܐ ܐܘܢܓܠܣܛ̈ܐ ܒܐܡܪܐ ܡܘܟܠܝ ܠܗ ܗܘ ܕܐܝܕܗ ܒܪܝܙܬܐ ܒܦܠܓܐ. ܗܕܝܐ ܣܒܒ ܠܐ ܝܠܗ ܡܬܝ ܒܐܡܪܐ ܗܕܟܐ، ܠܐ ܝܠܗ ܡܥܢܝܐ ܠܐ ܗܘܐ ܠܗ ܗܘ ܡܢܕܝ، ܠܐ. ܡܬܝ ܓܫܘܩܐ ܝܠܗ ܠܩܢܬܐ ܕܝܗ ܝܠܗ ܩܕ ܒܥܐ ܚܕ ܡܚܙܐ ܩܕ ܡܫܝܚܐ ܒܘܣܡ ܠܗ ܒܝܘܡܐ ܕܫܒܬܐ، ܩܢܬܐ ܕܝܗ. ܠܘܩܐ ܒܟܬܒܐ ܝܠܗ ܚܕ ܐܘܪܚܐ ܐܚܪܬܐ، ܝܢ ܡܬܝ، ܡܪܩܘܣ ܒܟܬܒܐ. ܩܡܘܕܝ ܡܪܢ ܡܟܠܘܝܐ ܝܠܗ؟ ܩܕ ܦܐܫ ܚܙܝܐ ܡܢܕܪܫ، ܦܐܫ ܚܙܝܐ ܐܗܐ ܒܪܢܫܐ، ܦܐܫ ܚܙܝܐ ܒܪܝܙܘܬܐ ܕܒܪܢܫܐ، ܠܐ ܛܥܘܢܬܐ ܝܗܒܠܬܐ ܕܒܪܢܫܐ، ܙܐ ܐܝܟܐ ܟܐ ܡܡܛܝܐ ܠܗ. ܦܐܫ ܚܙܝܐ ܐܗܐ ܒܪܢܫܐ ܩܕ ܡܘܚܒܢܐ ܐܬܝܐ، ܩܕ at least ܐܢܝ ܣܦܪ̈ܐ ܘܦܪ̈ܝܫܐ ܚܙܝ ܡܘܚܒܢܐ ܕܒܪܢܫܐ، ܚܙܝ ܡܘܚܒܢܐ. ܐܚܢܢ ܝܐܡܪܚ ܚܘܨܠܢ، ܡܚܒܢ ܥܡܢ ܐܠܢ ܝܐܡܪܚ ܓܘ ܪܙܐ. ܩܕܝܫܐ ܘܫܠܝܚܐ ܘܚܝܠܢܐ ܘܠܐ ܡܝܘܬܐ، ܓܘ ܩܕܝܫ̈ܐ ܟܐ ܥܡܪ، ܘܪܙܝܐ ܟܐ ܡܢܝܚ ܬܡܐ ܓܘ ܩܕܝܫ̈ܐ ܐܠܗܐ ܡܒܣܡ. ܕܘܪܝܐ ܡܪܝ، ܡܚܒܢ ܘܥܒܘܕ ܪ̈ܚܡܐ ܘܡܚܒܢ ܐܠܢ، ܡܘܚܒܢܢ ܐܬܝܐ ܟܣܠܘܟ ܘܦܚܠ ܓܢܗܢ ܚܛܝܬܢ، ܐܝܟ ܕܝܐܡܪܚ ܓܘ ܨܠܘܬܐ ܕܩܕܝܫܐ ܐܠܗܐ. ܐܝܢܐ ܚܙܝ ܩܫܝܘܬܐ ܕܩܕܠܐ ܕܒܪܢܫܐ. ܣܦܪ̈ܐ ܐܝܢܐ ܐܕܝܘܡ ܙܐ. ܩܡܘܕܝ ܚܪܬܐ ܒܪܚܫܚ ܒܚܙܝܐ ܩܕ ܡܪܢ ܒܪܚܫܐ ܝܠܗ، ܠܐ ܝܠܗ ܓܘܘܒܐ ܚܕ ܪܫܐ ܩܬܗ. ܠܐ ܝܠܗ ܒܐܡܪܐ، ܗܐ، ܠܐ ܐܡܝܪܝ ܩܬܘܟܘܢ، ܠܐ ܦܘܪܡܝ ܠܘܟܘܢ ܒܚܫܒܢ، ܠܐ ܝܬܘܢ ܦܪܡܘܝܐ. ܠܐ ܡܘ ܐܡܝܪܝ ܐܢܐ ܝܘܢ ܓܘܪܐ ܕܫܒܬܐ ܘܒܣ ܡܢܗ. He didn't do that. ܡܨܝ ܗܘܐ ܬܫܒܘܚܬܐ ܠܫܡܗ. ܣܒܒ ܠܐ ܒܥܐ ܠܗ ܡܪܢ، ܠܐ ܒܥܐ ܠܗ ܡܫܝܚܐ، ܠܐ ܝܗܘܐ ܐܬܝܐ ܠܐܪܥܐ ܩܕ ܡܚܙܝ ܗܘܐ ܠܗ ܓܢܗ. ܒܐܡܪܐ ܓܘ ܫܘܩܐ ܠܐ ܡܪܡ ܩܠܗ. ܙܝܠܗ ܛܘܚܛܚܐ، ܐܝܟ ܦܐܪܐ ܕܠܒܠܝ ܠܗ ܠܒܪܢܐ، ܠܐ ܡܩܘܚ. ܐܢܢ، ܐܢܐ، ܚܙܝܡܘܢ، ܐܢܐ ܡܘ ܒܬ ܥܒܕܢ، ܐܢܢ، ܐܚܢܢ ܘܐܢܝ. ܠܐ ܥܒܕ ܠܗ ܗܕܟܐ ܡܪܢ ܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ. ܢܝܫܐ ܕܡܪܢ ܝܫܘܥ ܡܫܝܚܐ ܝܗܘܐ ܐܚܟܝ ܩܕ ܡܘ ܥܒܕ؟ ܡܕܥܪ ܗܘܐ ܠܒܐ ܕܒܢܘܢ̈ܐ ܟܣ ܐܒܗ̈ܐ، ܐܝܟ ܕܐܡܝܪܗ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܓܘ ܨܠܘܬܐ. ܡܕܥܪ ܠܒܐ ܕܒܢܘܢ̈ܐ، ܡܕܥܪܘܢ ܠܒܐ ܕܐܢܝ ܒܢܘܢ̈ܐ ܡܢܕܪܫ ܟܣ ܡܢܝ؟ ܟܣ ܐܠܗܐ ܒܒܐ. ܩܕܟ ܠܐ ܓܘܘܒܐ ܠܗ ܗܕܟܐ، ܐܝܢܐ ܛܘܦܣܐ ܝܗܒܠܗ، ܐܝܢܐ ܚܙܝ ܛܘܦܣܐ ܐܚܪ. ܩܡܘ ܕܐܡܪܐ ܝܐ ܡܪܝ، ܩܡܘ ܐܡܝܪܘܟ ܥܪܒܐ؟ ܐܢܝ ܝܢܐ ܒܩܘܪܘܟ ܒܐܡܪܐ ܡܨܬ ܒܣܡܬ، ܐܢܬ ܐܡܪܬ ܥܪܒܐ. ܚܙܝ ܐܠܗܘܬܐ ܕܡܫܝܚܐ ܓܘ ܟܠ ܓܪܓܐ. I hope، ܨܠܘܝܢ ܝܐ ܡܪܝܐ ܐܚܟܝ ܦܪܦܘܠܢ، ܟܠܢ ܕܝܘܚ ܒܩܪܝܐ ܟܬܒܐ ܩܕܝܫܐ ܕܝܬܘܢ ܓܫܘܩܐ. ܦܪܦܘܠܢ ܒܝܘܟܘܢ، ܡܢ ܥܘܡܩܐ ܕܠܒܝ ܨܠܘܝܢ ܝܐ ܡܪܝܐ، ܠܐ ܐܚܟܝ ܗܘܝ ܗܐ ܒܣܡܐ ܓܢܘܟ. ܐܢܝ ܚܘܪܙܘܟ ܠܐ ܡܘܪܢ ܠܗܘܢ. ܡܘܪܬ ܠܗܘܢ، ܠܐ ܡܘܪܬ ܠܗܘܢ، ܩܬܝ ܠܐ ܥܒܕܬ ܚܕ ܡܢܕܝ، ܝܢ ܠܐ ܥܒܕܝܬܘܢ ܚܕ ܡܢܕܝ. I hope، ܨܠܘܝܢ، ܐܝܟ ܕܝܢ ܐܢܐ، ܐܝܓܗ ܕܝܬ ܒܩܪܝܐ، ܗܕܝܐ ܐܢܐ ܬܝܒܢ ܡܘܪܝܙܐ، ܒܘܫ ܝܘܢ ܒܪܓܫܐ ܒܝܗ ܗܕܝܐ ܐܚܘܢܘ̈ܬܝ ܚܬܘ̈ܬܝ. ܩܕ I hope ܐܢܝ ܓܪ̈ܓܐ ܗܘܝ ܗܕܟܐ، ܗܕܟ ܡܪܥܫܝ ܠܢ ܩܕ ܐܡܪܚ ܬܫܒܘܚܬܐ ܠܫܡܘܟ ܝܐ ܡܪܝܐ ܐܠܗܐ. ܝܥܢܝ ܓܘ ܚܕ ܛܘܦܣܐ ܐܠܦܐ ܡܢܕܝܢ̈ܐ ܒܝܠܦܚ ܒܘܬ ܕܝܘܟ، ܒܘܬ ܟܝܢܘܟ ܐܠܗܝܐ ܕܝܘܚ ܠܐܟܐ ܒܝܠܦܐ. ܒܘܬ ܟܝܢܘܟ ܐܠܗܝܐ. ܩܕ ܝܕܥ ܠܗ ܐܢܝ ܐܢܫ̈ܐ ܝܗܘܐ مادي ܐܡܪܝ ܠܗܘܢ، ܠܐ ܝܠܗ مادي، materialistic ܝܗܘܐ. ܩܕ ܒܝܕܥܝܐ ܝܗܘܐ ܐܢܝ ܐܢܫ̈ܐ ܠܐ ܓܫܩܝ ܠܒܪܢܫܐ ܐܠܐ ܠܡܢܕܝ ܐܚܟܝ، ܐܚܟܝ ܬܚܡܘܢܐ ܝܢܐ ܠܡܢܕܝ، ܠܐ ܠܚܝ̈ܐ ܕܒܪܢܫܐ. ܩܕܡ ܗܘܐ ܠܗ ܛܘܦܣܐ ܕܥܪܒܐ ܩܕ ܒܕܐܗܐ ܐܘܪܚܐ captivate ܥܒܕ ܗܘܐ ܠܗܘܢ، ܕܒܩ ܠܗܘܢ، ܘܚܪܬܐ ܡܝܬܐ ܠܗܘܢ ܩܕ ܒܠܟܐ ܕܐܡܪܝ ܝܕܥܬ ܕܘܙ ܝܠܗ ܐܘܐ ܐܢܫܐ. ܩܘܡܐ ܕܚܕܟܡܐ ܡܢܝܗܝ ܗܕܟܐ ܪܓܫ ܠܗܘܢ. ܒܕܐܢܝ ܗܡܙܡܢ̈ܐ ܪܓܫ ܠܗܘܢ ܐܚܘܢܘ̈ܬܝ ܚܬܘ̈ܬܝ. ܚܙܐ ܠܗܘܢ ܚܙܝ ܐܘܐ ܟܡܐ ܡܟܝܟܐ، ܐܚܢܢ ܢܟܪܝܬ ܟܡܐ ܒܘܩܪܢ ܡܢܗ، ܠܐ ܟܘܪܟܪܗ، ܠܐ ܨܘܪܗ، ܠܐ ܚܫ ܠܗ ܐܡܝܪܗ ܒܣ ܐܚܢܢ ܐܢܐ ܠܝܬ ܠܝ ܫܘܠܐ ܡܢܘܟܘܢ. No, he didn't do that. ܗܠܐ ܒܚܘܒܐ، ܐܝܢܐ ܐܝܓܗ ܕܝܠܗ ܝܗܒܐ ܓܘܘܒ ܙܐ، ܡܘ ܝܐܡܪܝ؟ ܩܕܠܢ ܗܘܐ ܠܗ ܦܪܡܐ ܒܟܬܢܐ. ܗܕܟܐ ܝܐܡܪܝ، ܠܐ ܝܠܗ؟ ܩܕܠܘܟ، ܗܐ، ܦܪܡܝ ܠܗ ܩܕܠܐ ܕܐܢܫܐ ܒܟܬܢܐ. ܝܥܢܝ ܗܪ ܠܐ ܪܓܫܬ أصلا. ܗܠܒܬ ܡܪܢ ܠܐ ܝܗܘܐ ܢܝܫܐ ܗܕܟܐ، ܐܝܢܐ ܚܕ ܛܘܦܣܐ ܝܗܘܐ. ܩܡܘ؟ ܣܒܒ ܝܕܥ ܠܗ ܐܚܘܢܘ̈ܬܝ ܚܬܘ̈ܬܝ ܐܝܟ ܕܐܡܝܪܝ ܐܢܝ ܐܢܫ̈ܐ ܬܚܡܢܬܝܗܝ ܘܒܣܡܬܝܗܝ ܝܗܘܐ ܐܚܟܝ، ܒܘܣܡܝܗܝ ܝܗܘܐ ܐܚܟܝ ܠܕܗܘ ܡܢܕܝ، ܠܡܢܕܝ، ܠمال، ܠܐ ܠܣܢܝܩܘܬܐ ܕܒܪܢܫܐ. ܡܪܢ ܒܥܝ ܗܘܐ ܩܕܡܐܝܬ ܒܕܐܗܐ ܐܘܪܚܐ ܒܥܝ ܗܘܐ ܒܣܡ ܗܘܐ ܠܗ ܐܝܐ ܡܪܝܪܘܬܐ ܕܝܗ، ܒܥܝ ܗܘܐ ܒܣܡ ܗܘܐ ܠܗ ܩܕܡܬܢܐ. ܚܪܬܐ ܒܪܝܙܘܬܐ ܕܝܗ ܒܬ ܒܣܡ ܗܘܐ ܠܗ. ܐܝܢܐ ܡܒܝܘܢܐ ܐܢܝ ܗܠ دقيقة ܐܚܪܝܐ ܡܘ ܝܐܡܪܝ؟ ܟܟܐ ܐܡܝܪܗ ܢܐ. ܚܕ ܛܘܦܣܐ ܐܝܬ ܠܗܘܢ ܩܐ ܩܘܪܕܝܐ، ܐܡܪܝ ܩܘܪܕܝܐ ܐܡܝܪܗ ܢܐ، ܢܐ، ܐܚܪܢܐ ܕܘܢܝܐ ܗܘܝ ܠܐ، ܠܐ ܝܠܗ، ܐܝܢܝ ܝܠܗ، ܦܪܩ ܠܗ. ܐܢܝ ܙܐ ܗܕܟܐ ܝܗܘܐ. ܠܐ ܡܘܡܟܚ ܠܗܘܢ ܓܢܗ ܐܚܘܢܘ̈ܬܝ ܚܬܘ̈ܬܝ. ܓܘ ܡܪܢ ܡܘ ܝܠܦܚ ܡܢ ܕܐܗܐ؟ ܓܘ ܥܣܩܘܬܢ، ܓܘ ܡܪܥܐ ܕܐܚܪ̈ܢܐ، ܒܥܝܚ ܒܣܡܚ ܚܕ ܐܢܫܐ ܕܝܠܗ ܡܪܝܪܐ، ܕܝܠܗ ܗܡܫܐ ܗܕܟܐ، ܡܘ ܝܐܡܪܝ ܠܗ ܚܒܪܐ؟ He's always bitter، ܗܕܟܐ ܒܗܡܙܡܝܬ̈ܐ، ܣܟܪܢܐ. ܩܕܡܝܬܐ ܓܪܓ ܓܪܒܚ ܐܚܢܢ ܙܐ ܗܝ ܡܪܝܪܘܬܐ ܕܝܗ ܩܕܡܬܐ ܒܣܡܚ ܠܗ، ܚܪܬܐ ܗܝ ܥܕܢܐ ܒܘܫ ܗܣܢܝܐ ܝܠܗ ܒܣܡܬܐ ܕܐܘܪܚܐ ܕܝܗ ܡܝܬܬ ܠܐܘܪܚܐ ܣܪܣܬ. ܓܘ ܡܪܢ، ܓܘ ܕܪܕܢ، ܓܘ ܥܓܙܝܬܢ ܐܝܟ ܕܝܢ ܗܘܐ ܐܡܪܐ ܡܢ ܩܕܡܬܐ. ܩܘܡܐ ܕܐܠܗܐ، ܩܘܡܐ ܕܐܢܐ، ܐܚܢܢ ܟܠ ܚܕ ܝܕܥ ܩܐ ܓܢܗ ܓܪܓ ܨܠܐ ܨܠܘܬܐ. ܬܟܪܝܬܘܢ ܐܡܝܪܝ، ܬܠܬܐ ܥܠܬ̈ܐ ܐܝܬܢ ܡܢ ܟܬܒܐ ܩܕܝܫܐ ܕܒܚܙܝܐ ܝܘܚ ܐܠܗܐ ܟܐ ܡܦܠܚ ܡܪܥܐ. ܬܠܬܐ ܥܠܬ̈ܐ. ܚܕ ܝܠܗ ܩܕ ܬܠܡ ܠܘܟ. ܐܝܢܐ ܠܐ ܝܠܗ ܛܘܦܣܐ ܕܬܠܡ ܠܘܟ ܩܕ ܩܛܠ ܠܘܟ. ܩܕ ܕܥܪܬ. ܦܪܥܘܢ ܬܘܠܡ ܠܗ ܒܡܚܘܝܬ̈ܐ، ܐܝܢܐ ܡܢܕܪܫ ܠܐ ܬܘܒ ܠܗ. ܗܠ ܕܗܝ ܥܕܢܐ ܕܚܪܬܐ. ܐܨܠܢ ܠܐ ܬܘܒ ܠܗ ܦܪܥܘܢ. ܚܕ ܐܘܪܚܐ ܕܡܪܥܐ ܝܠܗ، ܐܘ ܒܥܝܐ ܐܠܗܐ ܡܕܥܪܘܟ ܡܢ ܕܗܝ ܩܫܝܘܬܐ ܕܩܕܠܘܟ، ܡܢ ܡܪܝܪܘܬܘܟ، ܡܢ ܟܦܘܪܝܘܟ، ܡܢ ܒܚܝܠܘܬܐ، ܡܘ ܟܘܡܐ ܕܝܠܗ. ܚܕ ܥܠܬܐ ܐܚܪܬܐ ܒܚܙܝܐ ܝܘܚ ܕܐܠܗܐ ܡܪܥܐ ܡܦܠܚ ܠܗ ܩܕ ܚܩܪܐ ܦܐܫ ܚܙܝܐ. ܡܪܢ ܐܘܐ ܚܛܐ ܠܗ ܝܢ ܐܘܗܐ ܕܝܗܘܐ ܣܡܝ ܡܢ ܟܣܐ ܕܝܡܗ؟ ܐܡܝܪܗ ܠܐ، ܐܘܐ ܠܐ ܐܘܗܐ، ܐܝܢܐ ܡܪܝܐ ܒܥܝܐ ܚܝܠܐ ܕܦܐܫ ܚܙܝܐ. ܬܫܒܘܚܬܐ ܠܐܠܗܐ ܡܦܠܚ ܠܘܟ ܩܕ ܚܝܠܐ ܕܝܗ ܓܘ ܡܪܥܘܟ ܦܐܫ ܚܙܝܐ. ܚܕ ܐܚܪܬܐ ܝܠܗ ܕܐܠܗܐ ܡܦܠܘܚܐ ܝܠܗ ܕܡܪܥܐ ܕܝܘܟ، ܝܠܗ ܩܕ ܚܝܠܢ ܠܘܟ ܓܘ ܗܝܡܢܘܬܐ ܕܝܘܟ ܘܒܣܡ ܠܘܟ. ܗܐ، ܝܠܗ ܩܕ ܒܕܐܗܐ ܐܘܪܚܐ ܒܬ ܐܙܠܬ. ܒܕܐܗܐ ܐܘܪܚܐ ܒܬ ܫܢܬ ܘܒܬ ܐܙܠܬ. ܐܝܢܐ ܓܘ ܕܗܝ ܐܘܪܚܐ ܕܫܢܝܬܐ ܙܐ، ܝܠܗ ܥܕܢܐ ܕܝܗܒܠܬܐ ܕܚܩܪܐ. ܘܓܘ ܟܠܗ ܐܝܟܢܝܘܬܐ ܥܕܢܐ ܝܠܗ ܕܝܗܒܠܬܐ ܕܚܩܪܐ ܩܐ ܡܪܝܐ ܐܠܗܐ. ܓܘ ܕܐܢܝ ܥܕܢܬ̈ܐ ܐܠܗܐ ܩܘܡܐ ܕܦܠܚܐ ܝܠܗ ܩܕ ܚܕ ܥܣܩܘܬܐ، ܚܕ ܙܒܘܢܘܬܐ ܐܝܬܢ ܒܝܘܟ ܒܥܐ ܦܠܛ ܠܗ ܡܢ ܩܕܡ ܕܥܒܕ ܠܘܟ ܐܚܪܢܐ ܩܕܝܫܐ ܘܥܒܕ ܠܘܟ ܪܘܚܢܝܐ ܘܫܪܬ ܐܢܬ ܗܝ ܥܕܢܐ ܚܙܝ ܐܝܓܗ ܕܡܪܝܪܘܬܐ ܦܠܘܛܐ ܝܠܗ، ܐܢ ܗܝ ܥܕܢܐ ܒܓܢܘܟ ܐܚܪܢܐ ܫܪܘܝܐ ܝܘܬ ܩܕ ܠܕܐܢܝ ܚܝ̈ܐ ܩܕܝܫ̈ܐ ܘܕܟܝ̈ܐ ܒܚܝܐ ܝܘܬ. ܩܢܘܢܝܬܐ ܝܠܗ ܒܐܡܪܐ ܒܫܒܬܐ ܓܪܓܐ ܕ11، ܠܘܩܐ ܐܝܟ ܕܐܡܝܪܝ ܩܦܠܐܘܢ 6 ܓܪܓܐ 8، ܡܪܢ ܒܐܡܪܐ ܡܪܢ ܒܩܘܪܐ ܝܠܗ، ܐܢ ܐܘܦܢ ܬܪܘܢܬܝ ܕܘܙ، ܬܪܘܢܬܝ ܒܠܚܡܐ ܝܢܐ. ܐܢ ܕܝܠܗ ܡܪܢ ܒܘܩܪܐ ܐܝܬܠܗ ܢܝܫܐ ܩܕ ܡܚܙܐ، ܩܕ ܡܘܥܒܕ ܠܗ ܩܕ ܒܩܪܝ، ܩܕ ܡܨܐ ܢܝܫܐ ܡܡܛܝ ܠܗ. ܐܢ ܡܘܥܒܕ ܠܗ ܕܐܢܝ ܒܩܪܝ، ܝܠܗ ܩܕ ܡܚܙܐ ܠܗ ܨܢܝܥܘܬܐ ܕܝܗ ܡܚܙܐ ܠܗ، ܐܝܢܐ at the end of the day، ܚܘܬܡܐ ܕܐܗܐ ܩܨܬ ܝܠܗ ܩܕ ܗܝ ܫܪܝܪܘܬܐ ܡܪܢ ܝܗܒܠ ܠܗ ܩܬܗ. ܐܝܢܐ ܐܢܝ ܡܨܚ ܐܡܪܚ ܟܝܘܝܐ ܒܥܕܢܗ، ܓܘܒܝ ܠܗܘܢ ܐܚܟܝ ܩܕ ܥܒܕܝ ܐܝܟ ܕܐܡܝܪܝ distract، ܐܚܟܝ ܩܕ ܬܪܩܠܝ ܠܗ ܡܫܝܚܐ ܡܢ ܡܠܦܢܘܬܗ، ܘܠܐ ܝܗܘܐ ܒܚܙܝܐ ܠܐܢܫܐ ܕܦܝܫܐ ܦܘܪܩܐ. ܣܒܒ ܝܕܥ ܗܘܐ ܐܢܝ ܒܝܕܥܝܐ ܝܗܘܘ ܒܬ ܥܒܕ ܪ̈ܚܡܐ. ܙܐ ܝܘܢܢ ܡܘ ܐܡܝܪܗ؟ ܐܡܝܪܗ ܝܐ ܡܪܝܐ ܝܕܥ ܠܝ ܐܢܬ ܪܚܡܢܐ ܝܘܬ، ܐܢܬ ܚܢܢܐ ܝܘܬ، ܐܢܬ ܐܝܐ ܡܕܝܢܬܐ ܒܬ ܦܪܩܬ ܠܗ. ܣܒܒ ܬܘܒܝ، ܣܒܒ ܒܬ ܨܝܡܝ، ܒܬ ܨܠܝ، ܐܢܬ ܒܬ ܦܪܩܬ ܠܗ. ܚܙܝ ܒܪܢܫܐ ܫܩܝ، ܗܠܐ ܗܘ ܢܒܝܐ ܝܗܘܐ. You know، ܟܠ ܐܝܢ ܙܐ ܐܝܬܠܗ ܗܠܐ ܚܣ ܠܝ، ܚܣ ܠܝ، ܚܣ ܠܝ. ܠܐ ܝܘܢ ܒܐܡܪܐ ܗܠܐ ܢܒܝܐ ܝܗܘܐ ܝܢ ܐܢܐ ܡܣܠܘܝܐ ܝܘܢ ܐܠܗ، ܠܐ، ܠܐ. ܠܐ ܓܕܦܚ ܐܡܝܪܢ ܐܚܘܢܘ̈ܬܝ، ܚܣ ܠܝ ܐܢ ܗܘܐ، ܐܢ ܗܘܝܐ ܦܠܛܐ ܒܕܐܗܐ ܐܘܪܚܐ. ܠܐ ܓܕܦܚ. ܒܐܡܪܐ ܐܢܝ ܕܡܘܣܚܪܗܘܢ ܒܢܒܝܐ ܕܐܠܗܐ، ܒܐܡܪܐ ܗܕܟ ܐܠܗܐ ܬܘܡܡܐ ܠܗ ܗܠ ܕܠܝܬ ܗܘܐ ܐܚܪܢܐ، ܝܥܢܝ أصلا ܠܐ ܡܘܒܝܢ ܠܗܘܢ ܐܚܪܢܐ. ܐܝܢܐ ܙܒܘܢܘܬܐ ܕܒܪܢܫܐ ܐܢܐ ܒܥܝܢ ܐܡܪܢ. So ܒܚܙܝܐ ܝܘܚ ܩܕ ܐܢܝ ܒܚܙܝܐ، ܒܝܕܥܝܐ ܝܗܘܘ ܩܕ ܪܚܡܢܐ، ܐܝܟ ܝܘܢܢ ܐܡܝܪܗ ܐܢܬ ܦܪܩܬ ܠܗܘܢ، ܐܢܝ ܙܐ ܒܝܕܥܝܐ ܝܗܘܘ ܒܬ ܥܒܕ ܪ̈ܚܡܐ ܐܚܘܢܘ̈ܬܝ ܚܬܘ̈ܬܝ. ܐܝܢܐ ܐܢܝ ܓܫܘܩܐ ܝܗܘܘ ܠܦܪܨܘܦܐ ܒܘܫ ܙܘܕܐ ܡܢ ܗܝ ܐܚܘܠ ܕܗܝ ܦܪܨܘܦܐ. ܐܚܢܢ ܐܝܓܗ ܕܒܚܙܝܐ ܝܘܚ ܚܕ ܐܢܫܐ ܘܓܙܐ ܝܠܗ ܓܘ ܚܛܝܬܐ ܝܠܗ، ܠܐ ܓܫܩܚ ܠܦܪܨܘܦܐ ܕܝܗ، ܠܐ ܓܫܩܚ ܡܢܝ ܝܠܗ، ܡܘܕܝ ܝܠܗ، ܓܫܩܚ ܠܐܝܟܢܝܘܬܐ. ܪܒܐ ܓܗ̈ܐ ܐܡܝܪܢ ܚܘܪܙܐ ܠܐ ܚܙܝܡܘܢ ܡܢܝ ܝܠܗ ܡܩܪܘܒܐ. ܠܐ ܓܫܩܘܢ ܡܘܕܝ ܐܝܬܢ ܠܐܟܐ، ܡܘ ܬܡܘ ܡܘܕܝ، ܠܝܬ ܠܘܟܘܢ ܫܘܠܐ. ܠܐ ܓܫܩܘܢ ܡܢܝ ܝܠܗ ܡܩܪܘܒܐ ܚܘܪܙܐ، ܠܐ ܓܫܩܚ، ܚܙܚ ܡܘܕܝ ܝܠܗ ܗܝ موضوع، ܗܝ topic، ܗܝ ܗܡܙܡܢ ܡܘܕܝ ܝܠܗ ܦܝܫܐ ܗܘܡܙܡܬܐ ܕܝܠܗ ܗܡܙܡܢ ܪܘܚܢܝܬܐ. ܩܕ ܠܐ ܗܘܚ ܐܝܟ ܕܐܢܝ ܣܦܪ̈ܐ ܘܦܪ̈ܝܫܐ ܐܚܘܢܘ̈ܬܝ ܚܬܘ̈ܬܝ. ܓܪܓܐ 12 ܒܐܡܪܐ ܝܠܗ، ܟܡܐ ܒܘܫ ܙܘܕܐ ܛܝܡܢܐ ܝܠܗ ܒܪܢܫܐ ܡܢ ܥܪܒܐ. ܗܕܟܐ ܩܢܘܢܝܬܐ ܝܠܗ ܠܥܒܕܐ ܛܒܬܐ. ܐܝܓܗ ܐܡܝܪܗ ܐܠܗ ܗܘ ܐܢܫܐ، ܐܡܝܪܗ ܠܕܗܘ ܐܢܫܐ ܦܫܘܛ ܐܝܕܘܟ، ܦܫܘܛܐ ܠܗ ܐܝܕܗ ܬܪܨ ܠܗ، ܙܐ ܒܐܡܪܐ ܬܪܨ ܠܗ ܐܝܟ ܕܗܝ ܐܚܪܬܐ، ܩܡܘܕܝ ܒܐܡܪܐ ܝܠܗ ܐܗܐ؟ ܐܢܝ ܗܡܙܡܢ̈ܐ ܐܚܟܝ ܝܢܐ ܠܚܝܡܐ ܕܦܝܫܝ ܗܘܡܙܡܐ ܥܒܝܕܐ ܒܝܕ ܡܪܢ ܝܫܘܥ ܡܫܝܚܐ، ܕܐܝܬ ܠܗ ܫܘܠܛܢܐ ܒܫܡܝܐ ܘܒܐܪܥܐ، ܟܠ ܡܢܕܝ ܕܐܝܬ ܓܘܗ، ܟܠ ܡܢܕܝ ܕܐܝܬܢ ܠܥܠ ܡܢ ܫܡܝܐ. ܐܕܝܘܡ President Trump ܝܗܒܠ ܠܗ ܗܡܙܡܬܐ ܕܝܗ، ܡܘ ܝܐܡܪܝ ܠܗ، state، ܡܘܢܫܝ ܠܝ ܐܝܐ ܗܡܙܡܬܐ ܕܝܗ ܝܗܒܐ ܠܗ. ܐܢܫܐ ܟܠ 2 دقيقة ܒܟܦܐ ܝܢܐ ܘܒܩܝܡܝ ܘܒܬܦܝ، ܟܦܐ ܝܢܐ، ܐܝܓܗ ܗܘ ܕܠܐ ܝܠܗ ܡܚܘܒܐ ܠܐ ܡܚܐ ܟܦܐ، ܗܘ ܕܡܘܚܒ ܠܗ ܡܚܐ ܟܦܐ، ܗܘ ܕܠܚܡ ܠܗ ܡܢܗ ܠܐ ܡܚܐ ܟܦܐ، ܗܘ ܕܠܐ ܠܚܡ ܠܗ ܡܢܗ ܠܐ ܡܚܐ ܟܦܐ. ܝܥܢܝ ܚܕ ܡܢܕܝ ܕܒܪܢܫܐ ܗܕܟܐ ܠܐ ܝܠܗ؟ ܗܪ ܣܬܝܒܢ، ܡܘ ܝܠܗ ܐܝܐ ܗܡܙܡܬܐ ܕܝܗܒܐ ܠܗ ܐܕܝܘܡ؟ ܓܪܘܒܢ ܬܚܪܢܗ، ܒܫܡܢ ܐܢܐ ܗܠܐ ܠܐ ܝܘܢ ܝܠܝܦܐ. ܐܕܝܐ ܓܪܓ ܥܒܕܢ apply ܩܐ citizenship ܕܝܝ، ܓܪܓ ܝܠܦܢ ܠܗܘܢ ܐܢܐ ܡܢܕܝܢ̈ܐ. ܟܠ ܕܐܟܝ State of the Union، ܒܣܝܡܐ ܪܒܐ، speech. ܟܠ ܚܕ ܝܗܒܠ ܠܗ ܘܒܩܝܡܐ ܝܢܐ ܘܟܦܐ ܘܟܠܢ ܫܘܪܐ ܠܢ ܥܒܕܐ comment great، ܗܠܒܬ ܪܥܝܬܐ ܕܐܬܪܐ ܡܨܝ، president ܕܝܗ ܝܠܗ، ܡܓܘܒܝܐ ܝܠܗ، ܫܘܠܛܢܐ ܡܢ ܐܠܗܐ ܝܠܗ. ܐܝܢܐ ܥܙܝܙܝ ܐܚܘܢܘ̈ܬܝ ܚܬܘ̈ܬܝ، ܚܙܝܡܘܢ ܟܡܐ ܓܫܩܝ ܒpresident ܕܐܡܪܝܟܐ، ܠܬܪܡܦ، ܠܦܘܬܝܢ، ܐܢܐ ܐܬܪ̈ܘܬܐ ܓܘܪ̈ܐ، super powers ܝܐܡܪܝ ܠܗܘܢ. ܚܕܟܡܐ ܐܚܢܢ، ܝܥܢܝ، citizens، ܐܡܪܝܟܐ ܝܠܗ ܐܬܪܐ ܒܘܫ ܚܝܠܢ، super power. ܒܒܝ، super power ܐܚܟܝ ܡܢ ܫܡܝܐ ܠܐܪܥܐ ܝܠܗ، ܠܐܟܐ ܝܠܗ power super. ܡܪܢ ܝܫܘܥ ܡܫܝܚܐ ܝܠܗ superpower ܒܫܡܝܐ ܘܒܐܪܥܐ ܘܠܬܚܬ ܡܢ ܐܪܥܐ ܐܝܬ ܠܗ ܫܘܠܛܢܐ. ܟܠ ܡܢܕܝ ܡܨܐ ܥܒܕ ܠܗ. ܥܓܘܒܐ ܝܘܚ ܐܝܓܗ ܕܝܠܗ ܚܕ president ܝܗܘܐ ܚܕ ܡܡܠܠܐ ܘܡܚܝܐ ܟܦ، ܚܙܝܡܘܢ ܗܡܙܡܢ̈ܐ، ܚܙܝܡܘܢ ܥܩܠܕܪܘܬܐ، ܚܙܝ فلسفة، ܚܙܝ diplomacy، ܚܙܝ politics، ܟܠܗ ܕܟܝܬܐ ܝܠܗ ܕܦܪܘܩܢ ܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ. ܐܕܝܘܡ ܐܚܘܢܘ̈ܬܝ ܚܬܘ̈ܬܝ، ܐܝܬ ܪܒܐ ܥܕܬ̈ܐ ܕܝܢܐ ܒܪܝܙܐ. ܒܪܝܙܐ ܡܢ ܥܒܕܬܐ ܕܪ̈ܚܡܐ، ܒܪܝܙܐ ܡܢ ܗܝܪܬܐ، ܒܪܝܙܐ ܡܢ ܚܘܒܐ، ܒܪܝܙܐ ܡܢ ܦܘܠܚܢ̈ܐ ܛܒ̈ܐ. ܝܐ ܪܒ ܚܙܚ ܐܚܢܢ، ܐܚܢܢ ܚܘܠܐ ܝܘܚ ܐܢܐ، ܐܗܐ ܐܢܫܐ ܕܝܗܘܐ ܒܪܙܬܐ ܐܝܕܗ، ܚܘܠܐ ܝܠܗ ܒܪܡܙܐ ܐܠܢ ܡܪܢ ܝܫܘܥ ܡܫܝܚܐ ܐܕܝܘܡ ܗܡܘܢܢ ܝܠܗ. ܘܐܢܐ ܣܦܪ̈ܐ ܦܪ̈ܝܫܐ ܐܝܟ ܕܐܡܝܪܝ ܕܝܗܘܐ ܦܪ̈ܝܫܐ، ܛܘܦܣܐ ܕܕܝܘܐ ܕܝܢܐ ܗܡܫܐ ܒܥܝ ܬܪܩܠܝ ܠܢ، ܒܥܝ ܪܚܩܢܝ ܠܢ، ܘܫܒܩܝ ܠܢ ܓܘ ܕܐܗܐ ܒܪܝܙܘܬܐ. ܗܕܟܐ ܒܥܝ ܗܘܘ ܩܐ ܡܫܝܚܐ ܠܐ ܥܒܕ ܗܘܐ ܥܪ̈ܒܢܐ، ܠܐ ܥܒܕ ܗܘܐ ܪ̈ܚܡܐ، ܠܐ ܥܒܕ ܗܘܐ ܒܘܣܡܐ، ܗܪ ܫܒܘܩ ܐܚܟܝ ܫܪܥܬ. ܠܐ، ܐܚܢܢ ܚܘܠܚ ܡܛܝܐ ܠܐܟܐ ܐܚܘܢܘ̈ܬܝ ܚܬܘ̈ܬܝ. ܐܢ ܝܘܚ، ܐܢ ܨܚܨܚ ܠܗ، ܐܢ ܐܢܐ ܗܡܙܡܢ̈ܐ ܝܢܐ ܒܩܝܬܐ ܒܠܒܢ ܘܒܫܩܠܐ ܝܘܚ ܪܒܐ ܐܢܢܩܝܐ، ܨܚܨܚ ܓܢܢ ܐܡܪܚ ܝܐ ܡܪܝ، ܐܢܐ ܚܘܠܚ ܠܝ ܒܪܝܙܘܬܐ ܪܘܚܢܝܬܐ. ܐܢܐ ܗܕܝܐ ܨܚܨܘܢ ܓܢܝ ܕܐܟܝ ܓܢܝ ܕܘܢ ܒܝܕܥܝܐ ܐܝܬ ܠܝ ܚܕܟܡܐ ܕܘܟܢ̈ܐ، ܚܕܟܡܐ ܪܚܬܐ، ܚܕܟܡܐ ܫܘܦܢ̈ܐ ܕܓܘ ܚܝܘܬܝ ܠܐ، ܒܪܝܙܐ ܝܢܐ. ܡܘ ܥܒܕܢ ܝܐ ܡܪܝܐ ܐܠܗܐ، ܡܘ ܥܒܕܢ؟ ܐܘܦ ܐܢܐ ܒܪܢܫܐ ܝܘܢ، ܠܐ ܝܠܗ؟ ܐܡܝܪܐ ܝܘܢ، ܟܗܢ̈ܐ ܥܠܢ̈ܐ ܠܐ ܝܢܐ ܨܠܝܐ ܡܢ ܫܡܝܐ ܐܚܘܢܘ̈ܬܝ ܚܬܘ̈ܬܝ. ܠܐ، ܒܪܢܫܐ ܝܘܚ. ܒܣܪܐ ܘܓܪܡܐ ܘ we are prone to ܗܠܐ ܒܘܫ ܙܘܕܐ ܓܘܪܒܐ ܕܣܛܢܐ، ܒܘܫ ܙܘܕܐ ܓܘܪܒܐ ܕܕܝܘܐ، ܩܕ ܡܒܪܙܝ ܠܢ ܕܠܐ ܗܘܚ ܡܪܐ ܕܛܥܘܢܬܐ. ܐܝܢܐ ܐܢܐ ܚܕ ܐܘܪܚܐ ܐܝܬ ܠܝ ܐܚܟܝ، ܐܗܐ ܡܢ ܕܐܢܐ ܗܡܙܡܢ̈ܐ، ܐܗܐ ܒܪܝܙܘܬܐ ܕܝܝ ܕܐܟܝ ܡܨܢ ܕܦܫܩܐ، ܕܐܙܠܐ ܩܕ ܝܗܒܐ ܛܥܘܢܝܬ̈ܐ، ܝܠܗ ܒܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ. ܒܗܡܙܡܢ̈ܐ ܕܦܪܘܩܐ ܡܪܢ ܝܫܘܥ ܡܫܝܚܐ. ܐܢܝ ܡܨܝ ܐܗܐ ܒܪܙܘܬܝ ܡܬܪܝ ܠܗ. ܐܗܐ ܠܐ ܒܪܝܙܘܬܐ as in dry، ܐܝܢܐ wilted، withered، ܗܕܟܐ ܒܪܙܬܐ ܐܝܕܐ ܫܩܘܝܬܐ. ܐܚܟܝ ܡܫܝܚܐ ܡܨܐ ܕܥܒܕ ܠܗ ܐܗܐ ܒܗܡܙܡܢ̈ܐ ܕܝܗ. ܐܚܟܝ ܒܗܡܙܡܢ̈ܐ ܕܡܫܝܚܐ ܐܢܐ ܝܕܥܢ ܕܐܟܝ ܥܒܕܢ ܪ̈ܚܡܐ. ܠܐ ܒܐܘܪ̈ܚܬܐ ܕܓܢܝ، ܠܐ ܒܐܘܪ̈ܚܬܐ ܕܐܢܫ̈ܐ ܥܡܝ. ܐܢܫ̈ܐ ܚܕܟܡܐ ܓܗ̈ܐ ܐܢܫ̈ܐ ܒܚܕ ܐܘܪܚܐ ܐܡܪܢ ܥܒܕ ܪ̈ܚܡܐ، ܐܡܪܐ ܕܝܢܐ ܕܪܩܘܒܠ ܕܪܙܝܐ ܕܡܪܝܐ. ܠܐ ܝܠܗ ܐܡܝܪܐ ܩܬܝ ܗܕܟܐ ܥܒܕܢ. ܠܐ، ܡܪܢ ܠܐ ܝܠܗ ܐܡܪܐ ܗܕܟܐ. ܚܕܟܡܐ ܒܬ ܐܬܝ ܒܐܡܪܝ ܠܐ، ܠܐ ܥܒܕܬ ܪ̈ܚܡܐ، ܒܐܡܪܬ ܐܝܢܐ ܗܕܟܐ ܕܪܩܘܒܠ ܕܪܙܝܐ ܕܡܫܝܚܐ ܐܡܪܐ ܝܠܗ ܥܒܘܕ. ܡܐܝܟܐ ܒܫܩܠܢ ܓܘܘܒܝ ܫܪܣܬ ܝܠܗ ܡܢ ܟܬܒܐ ܩܕܝܫܐ ܘܡܢ ܓܘ ܢܘܗܪܐ ܘܡܠܦܢܘܬܐ ܕܥܕܬܐ ܕܦܝܫܠܗ ܦܝܫܐ ܝܠܗ ܝܗܒܠܬܐ ܩܬܢ ܐܚܘܢܘ̈ܬܝ ܚܬܘ̈ܬܝ. ܐܢ ܠܐ ܗܘܚ ܐܚܢܢ ܗܕܟܐ، ܐܢ ܠܐ ܐܘܦ ܐܚܢܢ ܕܥܪܚ ܪܟܚܚ ܒܕܐܢܝ ܗܡܙܡܢ̈ܐ، ܩܕ ܡܪܢ ܗܝ ܥܣܩܘܬܐ ܕܐܝܬܢ ܓܘ ܚܝܢ ܡܨܐ ܡܡܟܟ ܠܗ، ܘܡܪܢ ܡܨܐ ܐܝܓܗ ܕܐܚܢܢ ܫܒܩܚ، ܝܥܢܝ ܡܪܢ ܗܡܫܐ ܐܕܝܘܡ ܐܝܟ ܕܝܢ ܐܚܢܢ ܝܘܚ ܦܪ̈ܝܫܐ، ܕܘܠܗ ܝܗܒܢ ܛܘܦܣܐ ܩܕ ܐܚܟܝ ܦܬܚܚ ܠܒܢ ܩܕ ܐܬܐ ܗܝܪ ܩܕ ܫܚܠܦ ܠܢ. ܐܝܢܐ ܐܚܢܢ ܒܠܟܐ ܕܗܕܝܐ ܐܡܪܚ، ܗܝ، ܬܚܡܘܢܐ، ܡܢܫܝ، ܐܢܐ ܗܡܙܡܢ̈ܐ ܕܐܢܬ ܡܪ ܪܒܝ ܩܫܐ، ܐܢܐ ܓܪܓ ܐܬܢ ܒܝܬܐ، ܗܝܟ ܡܢܕܝ ܠܐ ܥܒܕܢ ܓܘ ܥܠܡܐ، ܐܢܐ ܠܐ ܝܘܢ ܐܡܪܐ ܗܝܟ ܡܢܕܝ ܠܐ ܥܒܕܬ ܓܘ ܥܠܡܐ. ܠܐ، ܚܕܟܡܐ ܡܢܕܝܢ̈ܐ، ܚܕܟܡܐ ܓܗ̈ܐ ܐܢܐ ܗܡܙܡܢ̈ܐ ܐܡܪܐ ܝܢܐ، ܗܢܐ ܬܢܐ ܕܚܕ ܐܢܫܐ ܠܐ ܡܨܐ ܓܘ ܕܐܢܐ ܚܝ̈ܐ ܡܒܣܡ، ܕܐܟܝ ܠܐ ܡܨܬ ܡܒܣܡܬ؟ ܐܢܬ ܡܪܝ ܡܒܣܡܬܘܟ ܒܩܘܡܪ ܝܠܗ ܐܚܟܝ، ܒܪܘܝܘܬܐ ܝܠܗ ܐܚܟܝ، ܒܫܪܝܚܘܬܐ ܝܠܗ ܐܚܟܝ. ܒܐܚܟܝ ܪܩܕܐ ܘܙܡܪܐ ܘܚܡܠܐ ܘܫܫܬܐ ܘܐܚܟܝ ܐܗܐ ܝܠܗ ܚܡܠܬܐ ܓܘ ܕܘܢܝܐ، ܙܐ ܟܡܐ ܝܘܚ ܒܪܝܙܐ، ܚܡܠܬܐ ܓܘ ܕܘܢܝܐ ܐܗܐ ܝܠܗ ܐܚܟܝ. ܐܚܟܝ ܡܚܙܬ ܓܢܘܟ ܟܡܐ ܫܦܝܪܬ، ܟܡܐ ܫܦܝܪܬܐ، ܟܡܐ ܠܚܘܡܬܐ، ܟܡܐ ܦܓܪܐ ܝܠܗ ܘܟܡܐ ܠܐ ܝܕܥܢ ܡܘܕܝ. ܐܗܐ ܝܠܗ ܒܘܣܡܢ ܓܘ ܕܐܗܐ ܥܠܡܐ. ܐܢܐ ܝܢܐ ܒܪܝܙܘܬܐ ܕܕܝܘܐ ܕܝܢܐ ܡܘܒܪܙܐ ܐܚܘܢܘ̈ܬܝ ܚܬܘ̈ܬܝ. ܐܚܟܝ ܡܫܝܚܐ ܡܨܐ ܕܗܝܪܢ. ܪ̈ܚܡܐ. ܐܝ ܗܘܐ ܒܘܫ ܙܘܕܐ ܒܘܬ ܪ̈ܚܡܐ، ܒܘܬ ܥܘܕܪܢܐ. ܐܡܪܐ ܝܠܗ ܡܬܠ̈ܐ ܩܦܠܐܘܢ 19 ܓܪܓܐ ܕ17، ܐܡܪܐ ܗܘ ܕܥܒܕ ܪ̈ܚܡܐ ܠܡܣܟܢܐ. ܪ̈ܚܡܐ ܠܡܣܟܢܐ ܠܐ ܝܠܗ ܐܚܟܝ ܐܙܠܬ ܝܗܒܬ ܠܗ ܙܘܙ̈ܐ، ܠܐ. ܗܝܪܬ ܠܗ، ܐܝܬܢ ܪܒܐ ܕܘܟܢ̈ܐ، ܠܐ ܐܚܟܝ ܡܝܬܝ ܡܣܟܢ̈ܐ، ܡܐܟܠܝ ܠܗܘܢ، ܡܫܬܝ ܠܗܘܢ، ܡܫܟܚܝ ܠܗܘܢ ܫܘܠܢ̈ܐ، ܡܥܒܪܝ ܠܗܘܢ ܓܘ society، ܓܘ ܟܢܘܫܬܐ ܚܕܐ ܓܗܐ ܐܚܪܬܐ ܡܥܒܪܝ ܠܗܘܢ، ܚܪܬܐ ܒܚܙܝܬ ܐܢܐ ܐܢܫ̈ܐ ܡܕܪܕܪ ܠܗܘܢ ܓܘ ܟܢܘܫܬܐ ܒܚܝܐ ܚܝ̈ܐ ܝܕܥܝܐ. ܗܘ ܕܥܒܕ ܪ̈ܚܡܐ ܠܡܣܟܢ̈ܐ، ܟܐ ܡܕܝܢ ܠܡܪܝܐ، ܝܥܢܝ ܡܪܝܐ ܐܝܬ ܠܗ ܕܝܢܐ ܩܕ ܦܪܥ ܠܘܟ. ܐܝܐ ܡܪܝܐ ܝܠܗ ܒܐܡܪܐ ܩܬܝ ܘܩܬܘܟ، ܒܐܡܪܐ ܝܠܗ ܒܥܝܬ ܕܝܢܐ ܗܘܐ ܠܘܟ ܟܣܠܝ، ܚܘܫ ܥܒܘܕ ܪ̈ܚܡܐ ܠܡܣܟܢ̈ܐ، ܚܘܫ ܗܝܪ ܠܡܣܟܢ̈ܐ، ܗܝ ܥܕܢܐ ܐܢܐ ܕܝܢܐ ܐܝܬ ܠܝ. ܘܐܝܟ ܦܘܠܚܢܗ ܒܬ ܦܐܫ ܦܪܝܥܐ. ܡܢܕܪܫ ܓܘ ܡܬܠ̈ܐ 11:17 ܒܐܡܪܐ، ܐܢܫܐ ܡܪܚܡܢܐ ܟܐ ܥܒܕ ܛܒܬܐ ܩܐ ܓܢܗ. ܝܥܢܝ ܐܢܐ ܐܝܓܗ ܕܗܘܢ ܥܒܕܢ ܗܝܪܬܐ ܩܐ ܚܕ ܐܢܫܐ، ܐܝܓܗ ܕܡܐܟܘܠܐ ܝܘܢ ܚܕ ܐܢܫܐ، ܐܝܓܗ ܕܡܠܒܘܫܐ ܝܘܢ ܚܕ ܐܢܫܐ، ܐܝܓܗ ܕܗܝܘܪܐ ܝܘܢ، ܐܝܓܗ ܕܒܕܒܚܐ ܝܘܢ، ܐܝܓܗ ܕܥܒܕܐ ܝܘܢ ܚܕ ܡܢܕܝ، ܐܝܢ ܩܐ ܓܢܝ ܝܘܢ ܥܒܕܐ. ܪܒܐ ܓܗ̈ܐ ܐܡܪܚ ܠܗ، ܐܢܐ ܠܐ ܝܘܢ ܥܒܕܐ ܩܐ ܗܝܟ ܚܕ، ܐܢܐ ܩܐ ܐܠܗܐ ܝܘܢ ܥܒܕܐ، ܠܝܬ ܩܐ ܐܠܗܐ ܥܒܕܐ، ܣܒܒ ܐܠܗܐ ܠܐ ܝܠܗ ܣܢܝܩܐ ܐܠܘܟ، ܩܐ ܓܢܘܟ ܝܘܬ ܥܒܕܐ ܕܘܠܗ ܓܪܓܐ. ܡܢ ܗܕܝܐ ܠܐ ܐܡܪܚ ܐܢܐ ܩܐ ܐܠܗܐ ܝܘܢ ܥܒܕܐ، ܐܡܘܪ ܠܐ، ܐܢܐ ܐܝܐ ܩܐ ܓܢܝ ܝܘܢ ܥܒܕܐ. ܠܐ، ܩܐ ܕܐܟܝ ܡܪܢ ܐܡܝܪܗ، ܐܢ ܡܘܫܬܝ ܠܘܟ ܚܕ ܓܠܣ ܡܝܐ ܩܐ ܚܕ ܙܒܘܢ ܚܕ ܝܠܗ، ܩܬܝ ܝܘܬ ܥܒܕܐ. ܝܥܢܝ ܡܘ، ܗܡܙܡܢ̈ܐ ܕܝܗ ܡܟܡܘܠܐ ܘܩܐ ܓܢܘܟ ܝܘܬ ܥܒܕܐ، ܣܒܒ ܓܢܘܟ ܒܬ ܩܒܠܐ ܦܘܪܥܢܐ ܒܗܘܪܟܬܐ ܡܢ ܡܪܝܐ ܐܠܗܐ. ܐܝܢܐ ܐܢܫܐ ܕܠܐ ܪܚܡ، ܝܢ ܗܘܐ ܟܦܘܪܐ، ܟܐ ܥܓܙ ܠܦܓܪܐ ܕܐܚܘܢܗ ܒܪܢܫܐ. ܐܫܥܝܐ 58:7. ܦܓܠܬܐ ܡܬܠ̈ܐ 11:17. ܐܝܓܗ ܕܝܠܗ، ܩܡܘ ܒܐܡܪܐ ܦܓܪܝ، ܝܥܢܝ ܒܐܡܪܐ ܝܠܗ ܒܣܪܘܟ، ܠܐ ܝܥܢܝ ܕܝܘܟ، ܝܥܢܝ ܐܚܘܢܘܟ ܒܪܢܫܐ. ܓܘ ܐܫܥܝܐ 58:7 ܒܐܡܪܐ ܗܕܟܐ ܨܘܡܐ ܐܢܐ ܒܩܪܝܐ ܝܘܢ، ܠܐ ܝܠܗ ܨܘܡܐ ܕܠܚܡܘܟ ܫܪܟܬ ܠܗ ܥܡ ܒܢܝ̈ ܒܣܪܘܟ، ܝܥܢܝ ܐܚܘܢܘܟ ܒܪܢܫܐ. So ܐܝܓܗ ܕܝܘܬ ܥܒܕܐ ܛܒܬܐ ܒܐܡܪܐ ܩܐ ܓܢܘܟ ܝܘܬ ܥܒܕܐ، ܓܢܘܟ ܦܘܪܥܢܐ ܐܝܬ ܠܗ. ܐܝܢܐ ܐܝܓܗ ܕܫܠܬ ܡܢ ܥܒܕܐ ܪ̈ܚܡܐ، ܩܐ ܓܢܘܟ ܠܐ ܝܘܬ ܥܒܕܐ ܚܘܙܕܓܐ، ܣܒܒ ܐܢܬ ܠܐ ܝܘܬ ܝܗܒܐ. ܩܐ ܐܚܘܢܘܟ ܒܪܢܫܐ ܥܒܕܬ ܚܘܙܕܓܐ، ܐܝܙܐ ܒܫܒܩܐ ܝܘܬ ܓܘ ܕܗܝ ܐܝܟܢܝܘܬܐ ܕܝܗ. ܝܥܩܘܒ ܫܠܝܚܐ ܩܦܠܐܘܢ 2 ܓܪܓܐ 13 ܒܐܡܪܐ ܝܠܗ، ܕܝܘܢ ܕܠܐ ܪ̈ܚܡܐ ܒܬ ܗܘܝܐ ܠܗܘ ܕܠܐ ܥܒܕ ܪ̈ܚܡܐ، ܦܝܫܐ ܝܬܘܢ ܝܢ ܦܘܫܘܢ ܡܘܪܡܐ ܒܪ̈ܚܡܐ ܠܕܝܘܢ. Did you hear what I just read? ܫܡܥ ܠܘܟܘܢ ܡܘ ܐܡܝܪܗ ܝܥܩܘܒ ܫܠܝܚܐ؟ ܡܢܕܪܫ ܒܩܪܢ ܢܝܚܐ ܢܝܚܐ. 2:13، ܝܥܩܘܒ ܫܠܝܚܐ. ܕܝܘܢ ܕܠܐ ܪ̈ܚܡܐ ܒܬ ܗܘܝܐ ܠܗܘ ܕܠܐ ܥܒܕ ܪ̈ܚܡܐ. ܠܐ ܦܚܠ، ܠܐ ܗܝܪ. ܠܐ ܗܝܪ ܩܐ ܒܝܬܐ ܕܡܪܝܐ ܐܠܗܐ. ܠܐ ܐܬܐ، أصلا ܐܢܐ ܡܘ، ܐܝܬ ܗܘܐ ܠܗ ܐܝܬ ܠܗ ܙܘܙ̈ܐ ܚܕܟܡܐ. ܠܐ ܝܕܥܬ ܡܐܝܟܐ ܐܝܬ ܠܗ، ܡܐܝܟܐ ܝܢܐ ܐܢ bank accounts ܕܝܗ ܡܫܟܘܚܐ. ܐܝܬ ܗܘܐ ܠܗ ܒܡܠܝܘܢ̈ܐ ܐܝܬ ܠܗ. Okay، ܡܘ ܒܬ ܚܘܫ ܗܘܝܐ ܠܗ؟ ܠܐ، ܚܘܫ ܗܘܝܐ ܐܝܬ ܗܘܝ ܠܗ ܒܓܙܠܝܘܢ̈ܐ، ܠܐ ܒܡܠܝܘܢ̈ܐ. ܐܝܟܐ ܝܠܗ ܓܘ ܟܬܒܐ ܩܕܝܫܐ ܒܐܡܪܐ ܐܝܓܗ ܕܐܝܬ ܗܘܝ ܠܗ gazillions ܠܐ ܗܝܪܬ ܐܚܪܢܐ؟ ܐܝܟܐ ܝܠܗ ܒܐܡܪܐ ܗܕܟܐ؟ ܠܐ، ܩܡܘ ܗܝܪܢ؟ ܒܒܝ، ܐܬܢ ܥܓܘܙܬ ܩܐ ܥܕܬܐ ܚܘܫ ܐܡܪܚ. ܝܥܢܝ ܠܐ ܗܝܪܬ، ܥܕܬܐ ܝܠܗ، ܒܝܢܘ ܠܐ ܝܠܗ ܗܝܪ، ܐܘܐ ܠܐ ܗܝܪ، ܐܘܐ ܠܐ ܗܝܪ. ܐܝܢܐ ܐܝܓܗ ܕܗܝܪܬ ܩܐ ܓܢܘܟ ܝܘܬ ܥܒܕܐ. ܐܝܓܗ ܕܒܐܬܝܐ ܝܘܬ، ܗܕܝܐ ܓܘ ܡܪܥܝܬܐ ܕܡܪܝ ܙܝܥܐ ܐܝܬܠܢ parish development campaign. ܒܥܝܚ ܚܕܟܡܐ ܡܢܕܝܢ̈ܐ ܕܥܒܕܚ، ܐܝܬ ܥܒܝܕܐ ܠܢ ܩܐ ܦܪܥܬܐ ܕܕܝܢܐ ܘܥܒܕܚ ܓܘ ܡܪܥܝܬܐ ܕܡܪܝ ܙܝܥܐ. ܩܕ ܐܝܬܠܢ ܫܘܠܢ̈ܐ ܕܥܒܕܚ. ܒܐܬܝܐ ܝܢܐ ܐܢܫ̈ܐ، ܒܕܒܚܐ ܝܢܐ، ܗܝܘܪܐ ܝܢܐ، ܒܩܘܪܬ ܡܢܝܗܝ، ܝܢ ܐܝܓܗ ܕܝܢܐ ܥܒܕܐ ܒܐܡܪܐ، ܐܚܢܢ ܒܥܝܚ ܘܓܒܘܬܢ ܩܐ ܒܝܬܐ ܕܡܪܝܐ ܐܠܗܐ ܥܒܕܚ ܠܗ. ܚܕܟܡܐ ܒܩܘܪܬ، ܒܣ ܐܚܢܢ ܗܠ ܐܝܡܢ، ܐܚܢܢ ܗܠ ܐܝܡܢ ܥܒܕܚ، ܗܠ ܐܝܡܢ، ܗܠ ܐܬܝܬܐ ܕܡܪܢ ܓܗܐ ܕܬܪܝ ܡܢ ܫܡܝܐ، ܐܢܬ ܓܪܓ ܗܝܪܬ ܩܐ ܥܕܬܐ، ܓܪܓ ܗܝܪܬ ܩܐ ܡܣܟܢ̈ܐ، ܓܪܓ ܗܝܪܬ ܩܐ ܕܐܢܝ ܕܝܢܐ ܕܣܢܝܩ̈ܐ، ܓܪܓ ܗܝܪܬ. ܩܡܘ ܐܝܓܗ ܕܒܬܝܒܐ ܝܘܬ ܠܡܫܝܢܐ، ܥܣܪܝܐ ܝܠܗ، ܥܣܪܝܐ ܝܠܗ، ܡܬܘܝܬ، ܠܝܬ ܒܐܡܪܐ، ܒܣ ܐܚܪܢܐ ܗܠ ܐܝܡܢ ܐܢܐ ܡܬܢ؟ ܩܡܘ ܐܝܢ ܠܝܬܢ؟ ܙܝܟ ܚܡܛܝ ܐܚܘܢܘ̈ܬܝ ܚܬܘ̈ܬܝ. ܪ̈ܚܡܐ ܠܝܬ ܡܚܙܘܝܐ. ܩܕ ܐܡܪܬ ܐܢܐ ܪ̈ܚܡܐ ܒܥܝܢ ܥܒܕܢ، ܕܐܢܝ ܙܘܙ̈ܐ ܒܥܝܢ ܗܝܪܢ، ܩܐ ܒܢܝܢܐ ܕܥܕܬܐ ܒܥܝܢ ܗܝܪܢ، ܩܐ ܫܘܫܛܐ ܕܥܕܬܐ، ܩܐ ܒܢܘܢ̈ܐ ܕܥܕܬܐ ܒܥܝܢ ܗܝܪܢ. ܪ̈ܚܡܐ، ܕܝܘܢ ܕܠܐ ܪ̈ܚܡܐ ܒܬ ܗܘܝܐ ܠܕܐܢܝ ܕܠܐ ܥܒܕܝ ܪ̈ܚܡܐ. ܐܢܬ ܒܥܝܬ ܚܣܟܬ، ܡܪܝܐ ܐܠܗܐ ܙܐ ܒܬ ܚܣܟ. ܐܢܬ ܒܥܝܬ ܝܗܒܬ، ܒܐܡܪܐ ܒܬ ܦܬܚܢ ܠܗܘܢ ܟܘܬ̈ܐ، ܗܕܟ ܒܫܦܚܢ ܠܘܟ، ܩܕ ܠܐ ܡܨܬ ܐܚܪܢܐ ܩܒܠܬ ܠܗܘܢ. ܚܙܝܡܘܢ ܗܘ ܣܗܡܐ ܕܬܪܝ ܒܥܝܢ ܡܣܡܝܬܘܢ ܒܠܐ. ܦܝܫܐ ܝܬܘܢ، ܝܢ ܦܝܫܐ ܝܬܘܢ، ܝܢ ܙܐ ܦܘܫܘܢ، ܡܘܪܡܐ ܠܕܝܘܢ ܒܪ̈ܚܡܐ. ܝܥܢܝ ܡܘܕܝ؟ ܐܢ ܪ̈ܚܡܐ ܕܥܒܕܝܬܘܢ ܠܗܘܢ ܒܬ ܓܠܒܝ ܠܕܝܘܢ، ܒܬ ܗܘܝܬܘܢ ܓܠܒܢ̈ܐ ܝܘܡܐ ܕܕܝܘܢ، ܕܪ̈ܚܡܐ ܥܒܕܝܬܘܢ. ܐܝܐ ܝܠܗ ܗܡܙܡܢ ܕܡܪܝܐ ܐܠܗܐ، ܬܫܒܘܚܬܐ ܠܫܡܗ. ܐܝܐ ܝܠܗ ܗܝܡܢܘܬܢ ܡܫܝܚܝܬܐ. ܕܐܢܝ ܦܘܩܕܢ̈ܐ ܠܐ ܝܢܐ ܦܘܩܕܢ̈ܐ ܕܡܙܕܥܬܐ ܐܚܟܝ. ܐܢܝ ܦܘܩܕܢ̈ܐ ܠܐ ܝܢܐ ܦܘܩܕܢ̈ܐ ܕفلسفة ܐܚܟܝ. ܠܐ ܝܢܐ ܐܚܟܝ ܚܕ cliché. ܠܐ ܝܢܐ ܐܚܟܝ ܫܥܪ̈ܐ. ܝܥܢܝ ܪܒܐ ܝܐ ܡܬܚ ܫܥܪ̈ܐ، ܝܐ ܐܡܪܚ ܫܥܪ̈ܐ ܘܫܥܪ̈ܐ ܘܚܪܬܐ ܒܚܬܝܐ ܕܐܡܪܬ ܐܚܘܢܝ، okay، ܐܘܐ ܫܥܪܘܟ، ܐܢܝ ܟܡܐ ܫܢ̈ܐ ܝܘܬ ܒܐܡܪܐ، ܗܠ ܐܕܝܐ ܡܘ ܥܒܕ ܠܗ ܐܘܐ ܫܥܪܘܟ؟ ܡܨܬ ܐܡܪܬ ܠܝ ܡܘ ܥܒܕ ܠܗ ܫܥܪܘܟ؟ ܗܝܟ ܡܢܕܝ. ܐܚܟܝ ܚܕ ܡܥܒܪܬܐ ܕܥܕܢܐ ܝܠܗ ܐܚܟܝ. ܐܢܐ ܝܘܢ ܟܬܒܢܐ ܕܫܥܪ̈ܐ، شعر ܝܐܡܪܝ ܠܗ، ܐܢܐ ܝܘܢ ܟܬܒܢܐ ܕܫܥܪ̈ܐ، ܡܚܘܪܐ ܝܘܢ، ܐܢܐ ܒܟܬܒܢ. Okay، ܟܬܒܝܬܘܟ ܡܘ ܝܢܐ ܥܒܕܐ؟ ܡܐ ܗܝ ܝܘܢ ܒܘܣܡܐ ܩܐ ܐܢܫ̈ܐ. Very good، ܪܒܐ ܨܦܝܝ. ܩܐ ܟܡܐ؟ ܫܚܠܘܦܐ ܝܢܐ ܚܝ̈ܐ ܕܐܢܫ̈ܐ، ܡܕܪܘܣܐ ܝܢܐ ܐܢܫ̈ܐ، ܗܐ؟ ܦܠܘܛܐ ܝܢܐ ܡܢ ܚܫܟܐ ܡܝܐ ܝܢܐ ܠܒܗܪܐ؟ I doubt it. ܐܢܝ ܠܐ ܝܢܐ ܐܚܟܝ ܫܥܪ̈ܐ ܐܚܘܢܘ̈ܬܝ ܚܬܘ̈ܬܝ. ܡܚܘܪܐ ܕܐܢܝ ܗܡܙܡܢ̈ܐ، ܝܕܥܬ ܡܢܝ ܝܠܗ؟ ܝܠܗ ܪܘܚܐ ܕܩܘܕܫܐ. ܝܠܗ ܐܠܗܐ ܒܓܢܗ. ܐܝܓܗ ܒܥܝܬ ܫܥܪܘܟ ܡܕܒܩܬ ܠܗܘܢ ܡܢ ܫܥܪܐ ܕܡܪܝܐ ܐܠܗܐ، ܬܫܒܘܚܬܐ ܠܫܡܐ ܕܐܠܗܐ. ܠܐ. ܐܢܝ ܗܡܙܡܢ̈ܐ ܐܢܢܩܝܐ ܝܢܐ ܓܘ ܚܝܢ. ܪܒܐ ܐܢܢܩܝܐ ܐܚܘܢܘ̈ܬܝ. ܐܢܝ ܗܡܙܡܢ̈ܐ ܐܝܬܠܢ ܡܫܬܐܠܢܘܬܐ ܐܠܗ، ܐܝܬܠܢ ܘܠܝܬܐ ܐܠܗ، ܘܠܝܬܐ ܟܪܣܛܝܢܝܐ ܪܘܚܢܝܐ. ܐܢ ܠܐ ܥܒܕܚ ܠܗܘܢ، ܠܐ ܗܘܐ ܠܢ ܦܘܪܥܢܐ. ܐܢ ܥܒܕܚ ܠܗܘܢ، ܒܬ ܗܘܐ ܠܢ ܦܘܪܥܢܐ. ܐܢ ܥܒܕܚ ܪ̈ܚܡܐ، ܒܬ ܓܠܒܚ ܠܕܝܘܢ ܒܪ̈ܚܡܐ. ܐܢ ܠܐ ܥܒܕܚ ܪ̈ܚܡܐ، ܐܠܗܐ ܠܐ ܥܒܕ ܪ̈ܚܡܐ ܐܠܢ. It's a give and take. ܐܝܬܐ ܐܢ ܐܢܬ ܒܥܝܬ ܗܕܝܐ ܐܢܬ ܐܡܪܬ ܠܝ ܠܐ، ܐܠܗܐ ܒܘܫ ܪܚܡܢܐ ܝܠܗ، ܒܣ ܐܘܐ ܕܘܪܗ ܐܚܘܢܝ، ܐܘܐ ܕܘܪܗ ܡܪܝܐ ܡܪܝܐ، ܝܕܥܬ، ܗܘ ܟܬܒܐ ܕܪܘܚܘܟ ܟܬܒ ܠܗ، ܚܕܟܐ ܠܐ ܝܠܗ ܕܘܙ، ܐܢܐ ܒܥܝܢ ܡܢܘܟ ܗܡܙܡܢ. ܚܣ ܠܝ ܝܐ ܡܪܝܐ ܗܕܟܐ ܙܐ ܗܡܙܡܚ. ܐܝܢܐ ܐܝܬ ܐܢܫ̈ܐ ܩܫܕܪܝ ܗܕܟܐ ܐܘܪ̈ܚܬܐ ܗܡܙܡܝ. ܟܠ ܕܐܟܝ ܕܗܘܝܐ ܡܫܝܚܐ ܝܠܗ ܓܠܒܢܐ، ܐܝܬܠܢ ܓܠܝܒܘܬܐ ܒܝܗ، ܐܚܢܢ ܐܚܘܢܘ̈ܬܝ ܚܬܘ̈ܬܝ ܗܡܫܐ ܡܬܚ ܒܠܢ، ܠܐ ܐܝܟ ܣܦܪ̈ܐ، ܗܡܫܐ ܗܘܚ ܚܙܪ ܕܥܒܕܚ ܛܒܬܐ. ܘܐܢ ܚܝܢ ܒܪܝܙܐ ܝܢܐ، ܐܢ ܚܝܢ ܠܝܬ ܠܗܘܢ ܛܥܘܢܝܬܐ، ܒܕܝܘܐ ܕܝܢܐ ܝܘܡܐ ܩܐ ܝܘܡܐ ܡܚܝܐ ܐܠܢ، ܐܚܢܢ ܚܕ ܚܝܠܐ ܐܝܬܠܢ ܐܚܟܝ، ܝܠܗ ܦܪܘܩܢ ܝܫܘܥ ܡܫܝܚܐ، ܘܗܘ ܚܝܠܐ ܕܝܗ ܐܕܝܘܡ ܐܝܟܐ ܝܠܗ؟ ܝܠܗ ܓܘ ܟܬܒܐ ܩܕܝܫܐ. ܝܘܚܢܢ ܡܥܡܕܢܐ ܡܘ ܐܡܝܪܗ؟ ܐܡܝܪܗ ܡܢ ܕܗܡܢ ܒܒܪܘܢܐ، ܐܝܬ ܠܗ ܚܝ̈ܐ ܕܠܥܠܡ. ܓܘ ܚܕܟܡܐ ܦܘܫܩܘܢ̈ܐ ܡܢ ܕܠܐ ܗܡܢ، ܠܐ ܝܠܗ ܡܢ ܕܠܐ ܗܡܢ، ܝܠܗ ܡܢ ܕܠܐ ܡܨܝܬ. There's a difference. ܩܡܘ ܬܡܐ ܐܡܪܐ ܝܠܗ ܡܢ ܕܗܡܢ ܒܒܪܘܢܐ ܐܝܬ ܠܗ ܚܝ̈ܐ ܕܠܥܠܡ، ܡܢ ܕܠܐ ܡܨܝܬ ܒܒܪܘܢܐ، ܐܡܪܐ ܠܝܬ ܠܗ ܚܝ̈ܐ ܘܟܪܒܐ ܕܐܠܗܐ ܥܪܩܘܠܐ ܝܠܗ ܐܠܗ. ܠܐ ܝܠܗ ܐܝܟ ܕܐܡܝܪܝ ܐܚܟܝ ܐܡܪܬ ܬܫܒܘܚܬܐ ܠܫܡܐ ܕܡܫܝܚܐ. ܠܐ ܝܠܗ ܐܚܟܝ ܒܬܢܕܠܬܐ ܕܨܠܝܒܐ ܓܘ ܒܝܬܢ، ܐܠ ܨܕܪܢ. ܠܐ ܝܠܗ ܐܚܟܝ ܕܐܡܪܬ I am Christian، ܐܢܐ ܡܫܝܚܝܐ ܝܘܢ. ܠܐ ܝܠܗ ܐܚܟܝ ܕܐܡܪܬ ܐܢܐ ܝܙܠܢ ܥܘܡܪܐ ܟܠ ܟܡܐ ܓܗ̈ܐ، ܣܥܬ، ܝܕܥܢ ܣܥܬ 10:15 ܒܫܪܝ ܡܩܪܘܒܐ، 10:10 ܐܢܐ ܬܡܐ ܝܘܢ. ܐܝܐ ܠܐ ܝܠܗ ܡܫܝܚܝܘܬܐ. ܠܐ، that's not. ܓܢܩܝܬܐ ܐܠܘܟ، it's okay، ܐܠܗܐ ܒܪܟ ܠܘܟ. ܠܐ. ܡܫܝܚܝܘܬܐ ܝܠܗ ܗܡܘܢܬ ܒܡܫܝܚܐ، ܡܨܝܬ ܐܠܗ. ܐܢ ܗܡܘܢܬ ܒܡܫܝܚܐ، ܝܘܬ ܒܪܘܢܐ ܕܐܠܗܐ، ܐܝܬܠܘܟ ܡܝܪܬܓܪܘܬܐ ܕܚܝ̈ܐ ܕܠܥܠܡ. ܐܢ ܠܐ ܡܨܝܬ ܠܘܟ، ܐܢܐ ܚܝ̈ܐ ܒܪܚܫܐ ܝܢܐ ܐܚܪܢܐ. ܣܒܒ ܐܡܪܐ ܝܠܗ ܗܪ ܝܥܩܘܒ ܫܠܝܚܐ، ܐܡܪܐ ܨܦܝܝ ܐܢܬ ܗܡܢܬ ܐܝܬ ܐܠܗܐ، ܪܒܐ ܨܦܝܝ ܥܒܕܬ، ܟܐܒܘ، well done، bravo. ܐܝܢܐ ܐܚܟܝ ܡܕܥܢܘܟ ܐܘܦ ܣܛܢܐ، ܐܘܦ ܕܝܘܐ، ܐܘܦ ܫܝܕܐ، ܗܡܢܝ ܐܝܬܢ ܐܠܗܐ ܘܪܓܕܝ ܡܢ ܐܠܗܐ. So، ܪܒܐ ܠܐ ܦܢܦܚ ܠܗ ܓܢܘܟ. ܐܝܢܐ ܐܝܟܐ ܡܨܚ ܐܚܢܢ ܕܫܩܠܚ ܫܘܗܪܐ ܘܚܬܝܬܘܬܐ؟ ܝܠܗ ܐܝܓܗ ܕܡܨܝܬܚ ܠܗܡܙܡܢ̈ܐ ܕܝܫܘܥ ܡܫܝܚܐ. ܠܐ ܡܨܝܬܚ ܠܕܗܘ ܕܝܠܗ ܝܗܒܐ ܐܢ ܗܡܙܡܢ̈ܐ، ܡܨܝܬܚ ܠܕܐܢ ܗܡܙܡܢ̈ܐ. ܠܐ ܓܫܩܚ ܠܕܗܘ ܕܝܠܗ ܝܗܒܐ ܗܡܙܡܢ̈ܐ ܡܘܕܝ ܝܠܗ، ܡܢܝ ܝܠܗ. ܡܘ ܐܡܝܪܗ ܡܪܢ؟ ܐܡܝܪܗ ܣܦܪ̈ܐ ܘܦܪ̈ܝܫܐ ܝܬܝܒܐ ܝܢܐ ܠܟܘܪܣܝܐ ܕܡܘܫܐ، ܝܥܢܝ ܫܘܠܛܢܐ ܐܝܬܠܗܘܢ. ܠܐ؟ ܐܚܬܘܢ ܐܝܢܐ ܥܒܘܕܘܢ ܐܝܟ ܕܐܡܪܝ ܠܘܟܘܢ، ܠܐ ܐܝܟ ܕܦܘܠܚܢܐ ܕܝܗ. ܘܪܒܐ ܓܗ̈ܐ ܐܡܝܪܘܢ ܐܗܐ. ܠܐ؟ ܥܒܘܕܘܢ ܐܝܟ ܕܐܡܪܝ ܠܘܟܘܢ، ܠܐ. ܠܐ ܐܡܘܪܘܢ ܩܫܐ ܒܓܢܗ ܠܐ ܥܒܕ، ܐܢܐ ܩܡܘ ܥܒܕܢ؟ ܩܫܐ ܒܪܚܫܐ ܝܠܗ ܓܗܢܐ ܕܠܥܠܡ. ܩܡܘ ܐܦ ܐܢܬ ܒܥܝܬ ܥܒܪܬ ܓܗܢܐ ܕܠܥܠܡ؟ ܒܒܝ ܐܢܬ ܠܐ، ܐܢܬ ܚܘܫ ܥܒܘܕ ܠܗ ܐܢܬ ܩܕ ܐܢܬ ܠܐ ܥܒܪܬ ܓܗܢܐ ܕܠܥܠܡ. ܚܘܫ ܩܫܐ ܚܘܫ ܐܙܠ ܥܒܕ ܠܗ ܬܡܒܐ ܕܝܗ، ܐܢܬ ܠܐ ܝܗܒܬ ܓܘܘܒ ܩܐ ܩܫܐ. ܝܢ ܕܘܢܝܐ ܟܠܗ ܗܕܟܐ ܥܒܕܐ ܝܠܗ، ܚܪܒܝܬܐ ܐܢܐ، ܗܪ ܝܘܢ ܗܘܐ in trouble ܓܘ مدرسة. ܚܕܐ ܓܗܐ ܐܝܬ ܗܘܐ ܐܢܐ، ستيفن، ܐܢܐ ironing boards ܡܚܝܢ̈ܐ ܕܐܘܬܝ، ܚܕܟܡܐ ܦܬܢܢ ܗܘܐ. ܪܒܝ ܦܠܛ ܠܗ، ܐܢܐ ܫܩܠ ܠܗ ܥܒܕܢ ܗܘܐ surfing. ܓܘ ܕܗܝ ܥܕܢܐ ܐܬܐ ܠܗ ܪܒܝ. ܓܝܢܘ ܗܘܐ ܫܡܝ. ܐܢܝ ܕܝܢܐ ܓܘ ܐܘܣܬܪܠܝܐ، ܒܠܟܐ ܐܢܝ ܐܬܐ ܠܗ، ܐܡܝܪܗ ܩܡܘ؟ ܐܡܝܪܝ ܦܠܢ، ܦܠܢ، ܗܪ ܝܘܢ ܗܘܐ ܦܠܢ. ܚܕܐ ܓܗܐ ܐܡܝܪܗ، ܙܝ ܥܙܝܙܝ، ܐܢ ܦܠܢ، ܐܡܝܪܗ، ܚܘܫ ܪܦܝ ܠܗ ܓܢܘܟ ܡܢ Harbour Bridge، ܒܬ ܥܒܕܬ ܠܗ ܗܘ ܫܘܠܐ؟ ܐܡܝܪܝ no, of course. ܐܡܝܪܗ ܩܡܘ ܕܥܒܕܐ ܒܣ ܗܕܟܐ؟ Don't listen to people. ܐܢܬ ܓܢܘܟ ܡܦܠܚ ܗܘܢܐ ܕܓܢܘܟ، ܡܦܠܚ ܥܩܠܕܪܘܬܐ ܕܓܢܘܟ، ܡܦܠܚ ܚܘܒܘܟ ܘܗܝܡܢܘܬܘܟ، ܒܥܘܪܘܬܘܟ ܒܡܫܝܚܐ، ܫܒܘܩ ܠܗ ܗܘ ܐܚܪܢܐ ܡܘܕܝ ܝܠܗ ܥܒܕܐ، ܗܘ ܐܚܪܢܐ ܡܘܕܝ ܝܠܗ ܒܙܡܪܐ. ܙܚܡܬ ܝܢܐ. ܐܝܢܐ ܒܚܝܠܐ ܕܨܘܡܐ ܨܠܘܬܐ. ܐܢ ܐܒܗ̈ܬܝ ܕܟܝ̈ܐ ܓܢܒܪ̈ܐ، ܬܟܠܐ ܕܐܢܝ، ܗܝ ܐܘܡܬܢܝܘܬܐ ܕܢܝܢܘܐ ܒܥܕܢܐ ܕܝܘܢܢ ܢܒܝܐ ܗܘܝܐ ܗܘܐ ܒܕܐܗܐ ܐܘܡܬܢܝܘܬܐ ܕܐܕܝܘܡ ܗܘܝܐ ܗܘܐ ܒܕܐܗܐ ܙܒܢܐ. ܐܢ ܐܒܗ̈ܬܝ ܐܘܡܬܢܝ̈ܐ ܓܢܒܪ̈ܐ، ܐܢܐ ܓܢܒܪ̈ܐ ܩܐ ܡܪܢ ܝܐܡܪܢ، ܐܝܢܐ ܣܒܒ ܦܘܠܚܢܐ ܕܡܫܝܚܐ. ܐܢܝ ܕܟܝ̈ܐ ܘܥܠܝ̈ܐ، ܐܢ ܐܢܝ ܢܝܢܘܐ preserve ܥܒܝܕܐ ܠܗܘܢ، ܢܛܝܪܐ ܠܗܘܢ، ܚܘܡܝܐ ܠܗܘܢ ܒܨܘܡܐ ܘܨܠܘܬܐ، ܠܐ ܗܪ ܐܘܦ ܐܢܐ ܠܐ ܡܢ ܕܗܘ ܒܣܪܐ، ܡܢ ܕܗܘ ܕܡܐ ܢܣܘܢܣܠܢ ܠܐ ܝܠܗ، ܠܐ DNA ܕܝܝ، ܕܠܬ ܢܘܢ ܐܠܦ ܕܝܝ، DNA ܕܝܝ ܡܬܝ ܠܗ ܒܐܡܪܝ، ܗܡܢ ܕܘܠܗ DNA ܕܝܘܟ ܕܘܠܗ ܡܒܝܘܢܐ ܩܕܡ 7، 8000 ܫܢ̈ܐ ܬܦܚ ܡܕܝܢܬܐ ܒܐܡܪܢ، ܐܢܝ ܐܒܗ̈ܐ ܕܝܝ ܝܢܐ. ܠܐ، ܠܐ، ܗܘ ܕܡܐ ܝܠܗ. ܗܘ ܕܡܐ ܝܠܗ، ܐܝܢܐ ܗܝ ܪܓܫܬܐ ܠܝܬܢ، ܗܝ ܗܝܡܢܘܬܐ ܝܗܘܐ، ܗܝ ܒܥܘܪܘܬܐ ܝܗܘܐ ܠܝܬܢ ܐܕܝܘܡ، ܐܝܢܐ ܡܘܕ، it's okay. ܒܨܘܡܐ، ܒܨܠܘܬܐ، ܡܨܬ ܐܬܢ ܐܢܐ ܡܢܕܝܢ̈ܐ ܕܡܫܝܚܐ ܕܝܠܗ ܒܐܡܪܐ. ܟܠܢ ܡܚܕܕܐ ܕܡܟܡܠܚ ܠܗܘܢ. ܒܬ ܢܦܠܚ، ܡܢܕܪܫ ܒܬ ܢܦܠܚ، ܡܢܕܪܫ ܒܬ ܢܦܠܚ، ܗܠ ܕܗܘ ܝܘܡܐ ܕܐܬܐ ܡܪܢ ܝܫܘܥ ܡܫܝܚܐ ܒܬ ܢܦܠܚ، ܒܩܝܡܚ. ܐܝܢܐ ܛܘܒܐ ܠܕܗܘ ܕܩܐܡ ܐܡܪ ܬܫܒܘܚܬܐ ܠܫܡܘܟ ܡܪܝܐ، ܦܚܠ ܠܝ ܣܒܒ ܪܚܡܢܐ ܝܘܬ. ܘܐܗܐ ܒܣܬܝܘܬܐ ܕܐܝܬ ܠܝ ܪ̈ܚܡܐ ܒܐܬܝܐ ܝܘܢ ܦܬܝ ܟܘܡܬܐ ܟܠ ܝܘܡ ܟܣܠܘܟ، ܝܠܗ ܒܒܪܘܢܘܟ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܘܕܡܗ ܙܟܝܐ. ܬܫܒܘܚܬܐ ܠܫܡܗ ܩܕܝܫܐ ܗܕܝܐ ܟܠ ܙܒܢܐ ܘܠܥܠܡ ܥܠܡܝܢ. ܡܘܪܘܢ ܟܠܘܟܘܢ ܐܡܝܢ. ܩܪܢ ܩܬܘܟܘܢ ܡܚܒܪܝܬܐ ܕܥܕܬܐ، ܐܢܝ ܕܝܢܐ ܠFacebook، God bless you. ܒܣܒܪܐ ܝܘܢ ܐܢܐ ܗܡܙܡܢ̈ܐ ܒܬ ܢܛܪܝ ܠܘܟܘܢ، ܚܡܝ ܠܘܟܘܢ ܡܢ ܚܘܙܕܓܐ ܘܓܪܘܣܝܬܘܢ ܒܝܗ. ܐܠܗܐ ܒܪܟ ܠܘܟܘܢ. ܐܢܝ ܕFacebook ܦܘܫܘܢ ܒܫܠܡܐ. ܐܚܬܘܢ ܕܝܬܘܢ ܒܚܙܝܐ ܠܚܘܪܙܐ. ܩܪܢ ܩܬܘܟܘܢ ܡܚܒܪܝܬܐ ܕܥܕܬܐ ܩܐ ܕܐܗܐ ܫܒܘܥܐ ܕܩܘܒܠܐ ܝܘܚ ܡܢ ܡܪܥܝܬܐ، ܕܗܘܝܬܘܢ ܒܠܕ. ܩܘܕܡܐ ܥܪܘܒܬܐ 2 ܒܝܪܚܐ، ܒܝܪܚܐ ܕܫܒܛ. ܦܪܩ ܠܗ ܝܪܚܐ ܕܚܕ. ܗܕܐ ܒܬ ܐܬܐ ܨܘܡܐ ܪܒܐ، ܚܪܬܐ ܥܐܕܐ ܕܩܝܡܬܐ، ܦܪܩ ܠܗ ܫܢܬܐ ܐܚܪܢܐ. ܣܘܪܗܒܐ، ܗܕܟܐ ܒܪܚܫܐ ܝܢܐ ܚܝܢ. ܩܪܒܘܢܐ ܝܘܚ ܠܝܘܡܐ ܕܐܬܝܬܐ ܕܡܪܢ، ܬܫܒܘܚܬܐ ܠܫܡܗ. ܩܘܕܡܐ 2 ܒܝܪܚܐ، ܒܝܪܚܐ ܕܫܒܛ، ܝܢ ܫܒܛ، ܐܝܢܐ ܫܒܛ ܝܠܗ، February، ܒܬ ܦܚܠ ܕܘܟܪܢܐ ܕܡܪܝ ܐܣܛܦܢܘܣ ܒܘܟܪܐ ܕܣܗܕ̈ܐ، ܣܗܕܐ ܩܕܡܝܐ، ܐܘܦ ܙܐ ܡܪܝ ܐܘܐ ܪܒܐ ܩܬܘܠܝܩܐ ܦܛܪܝܪܟܐ. ܪܙܐ ܕܩܘܪܒܢܐ ܩܕܝܫܐ ܦܐܫ ܡܘܩܪܒܐ ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ، ܩܘܕܡܐ ܩܐ ܣܥܬ 9 ܩܕܡܬܐ ܒܡܢܬܝܬܐ ܕܡܪܝܐ ܐܠܗܐ ܐܝܟ ܥܝܕܐ. ܗܕܐ ܒܬ ܐܬܐ ܨܘܡܐ ܪܒܐ، ܓܘ ܨܘܡܐ ܪܒܐ، ܓܘ ܕܐܢܝ 50 ܝܘܡܢ̈ܐ ܥܪܘܒܬܐ ܐܚܪܢܐ ܠܝܬܢ ܪܙܐ. ܐܝܢܐ ܗܠ ܕܗܝ ܥܕܢܐ ܟܠ ܥܪܘܒܬܐ ܐܝܬܠܢ ܪܙܐ ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ، ܥܘܡܪܐ ܕܟܘܪܣܝܐ. ܥܠܝܡ̈ܐ ܘܥܠܝܡܬ̈ܐ ܒܬ ܟܦܫܝ ܓܘ ܡܪܥܝܬܐ ܩܐ ܝܘܠܦܢܐ ܡܫܝܚܝܐ، Bible studies. ܝܡܬ̈ܐ 14 ܫܢ̈ܐ ܘܠܥܠ ܐܚܟܝ ܡܨܝ ܫܪܟܝ. ܐܢܝ ܕܝܢܐ ܠܬܚܬ ܡܢ 14، ܗܕܝܐ ܒܐܡܪܢܘܟܘܢ ܡܘܕܝ ܚܠܡܬ ܐܝܬܠܢ ܩܬܝܗܝ. ܒܬܪ ܕܝܢܐ ܗܘܝܐ 14 ܡܨܝ ܐܬܝ ܓܘ Bible studies ܕܥܠܝܡ̈ܐ ܘܥܠܝܡܬ̈ܐ. So ܩܘܕܡܐ ܝܠܗ ܥܪܘܒܬܐ، ܥܠܝܡ̈ܐ ܘܥܠܝܡܬ̈ܐ ܙܐ ܒܬ ܓܡܥܝ ܩܐ ܒܠܝܠܐ ܓܘ ܡܪܥܝܬܐ. ܝܘܡܐ ܕܚܕܒܫܒܐ ܕܝܠܗ ܒܐܬܝܐ 4 ܒܫܒܛ، ܒܬ ܦܩܕ ܠܗ ܕܘܟܪܢܐ ܕܡܪܝ ܒܢܝܡܝܢ ܫܡܥܘܢ ܣܗܕܐ ܩܕܝܫܐ. ܪܙܐ ܕܩܘܪܒܢܐ ܩܕܝܫܐ ܦܐܫ ܡܘܩܪܒܐ ܓܘ ܟܠ ܥܘܡܪ̈ܢܐ، ܓܘ ܟܠ ܥܡܪܢܝܬܐ ܠܕܟܪܢܐ، ܠܕܟܪܐ ܕܣܗܕܐ ܡܪܝ ܒܢܝܡܝܢ ܫܡܥܘܢ. ܘܡܢ ܒܬܪ ܗܕܐ ܙܐ ܗܡܘܢܢ ܓܘ ܐܘܢܐ ܚܘܪܙܐ ܦܐܫ ܡܘܩܪܒܐ ܓܘ ܡܪܥܝܬܐ، ܐܘܦ ܙܐ ܡܐܟܘܠܬܐ ܕܕܘܟܪܢܐ ܒܐܘܪ̈ܚܬܐ ܦܪ̈ܝܫܐ ܒܬ ܦܐܫ ܡܘܩܪܒܐ. ܘܝܕܥܢ ܪܒܐ ܒܐܡܪܐ ܝܢܐ، ܒܫܡܢ ܐܡܪܢ ܒܐܡܪܐ ܝܠܗ Super Bowl Sunday. It's okay. ܡܘܒܬܐ. Super Bowl ܫܪܝܐ ܬܠܬܐ ܘܦܠܓܐ، ܠܐ ܝܠܗ ستيفن؟ Okay. ܐܢܬ ܠܐ ܠܙܡ ܐܬ ܚܙܬ ܪܩܕܐ ܘܙܡܪܐ. ܐܬ ܓܘ ܒܝܬܐ ܕܡܪܝܐ ܐܠܗܐ، ܨܠܝ ܨܠܘܬܐ. ܕܟܘܪ ܐܗܐ ܣܗܕܐ ܕܝܗܒܠܗ ܕܡܐ ܕܩܕܠܐ ܩܕ ܐܕܝܘܡ ܐܢܬ ܗܘܬ ܠܐܟܐ ܘܗܡܙܡܬ ܠܗ ܐܗܐ ܠܫܢܐ. ܩܐ ܣܥܬ 12 ܗܘܝܬ ܗܘܝܐ ܒܝܬܐ. ܐܚܢܢ ܓܘ ܡܪܝ ܙܝܥܐ ܣܥܬ 9، ܝܥܢܝ ܓܘ ܟܠ ܡܪܥܝܬܐ ܪܒܐ ܪܒܐ 10 ܫܪܐ ܪܙܐ، ܩܐ ܣܥܬ 1 ܒܬ ܗܘܬ ܒܝܬܐ. 2 ܣܥܬ ܘܦܠܓܐ ܡܨܬ ܐܬ ܚܙܬ ܠܗܘܢ ܐܢܝ ܓܪ̈ܐ ܕܝܢܐ ܗܘܝܐ ܡܢ ܩܕܡ ܛܘܠܬܐ ܙܐ ܐܠܗܐ ܒܪܟ ܠܗܘܢ 4 ܣܥܬ ܛܘܠܬܐ، ܐܢܐ ܥܓܘܒܢ ܕܐܟܝ ܝܬܒܝ. ܐܚܢܢ ܓܘ ܐܘܣܬܪܠܝܐ rugby league، 8 دقيقة، ܓܡ ܓܡ ܡܚܝ ܗܘܐ ܠܗ، 41 شوط، 42 ܦܪܩ ܠܗ ܚܫ ܠܗ. ܐܚܬܘܢ ܒܪܦܐ ܠܐ ܝܕܥܢ ܝܠܚܬܐ ܘܒܬ ܥܒܕ appeal، ܐܠܗܐ ܗܝܪܢ. ܐܝܢܐ ܚܕܒܫܒܐ ܝܠܗ ܕܘܟܪܢܐ ܕܡܪܝ ܫܡܥܘܢ، ܡܪܝ ܒܢܝܡܝܢ ܫܡܥܘܢ ܣܗܕܐ، ܕܥܕܬܢ ܘܡܠܬܢ. ܐܬܝܬܘܢ ܐܚܘܢܘ̈ܬܝ ܚܬܘ̈ܬܝ ܓܘ ܪ̈ܙܐ ܩܕܝܫ̈ܐ، ܩܕ ܬܫܒܚܚ ܠܫܡܐ ܕܡܪܝܐ ܐܠܗܐ. ܨܠܘܬܐ ܕܐܗܐ ܣܗܕܐ ܢܛܪܝ ܠܢ. ܡܪܝܬܐ ܕܡܪܝ ܙܝܥܐ ܡܕܘܥܐ ܝܠܗ ܚܘܪܙܐ ܕܫܪܘܝܐ ܝܢܐ ܐܚܪܢܐ، ܚܠܡܬܐ ܡܘܟܠܝܚ ܗܘܐ ܩܐ ܕܐܗܐ ܝܪܚܐ، ܣܒܒ ܐܝܬ ܗܘܐ ܥܒܕܝܬ̈ܐ ܩܕ ܠܐ ܒܟܠ ܥܕܢܐ ܡܟܠܚ ܗܘܐ ܠܗܘܢ، ܐܝܢܐ ܫܪܘܝܐ ܝܢܐ ܡܢ ܝܪܚܐ ܕܝܠܗ ܒܐܬܝܐ. ܬܪܘܫܒܐ ܕܗܘܝܐ ܝܠܗ 5 ܒܫܒܛ، ܫܪܘܝܐ ܝܘܚ Children's Ministry، ܚܘܫ ܩܪܚ ܠܗ، ܡܢ 4 ܗܠ 13 ܫܢ̈ܐ. ܡܢ 4 ܗܠ 13 ܫܢ̈ܐ. ܐܝܬܠܘܟܘܢ ܒܢܘܢ̈ܐ ܒܢܬ̈ܐ، ܡܝܬܘܢ ܠܗܘܢ ܓܘ ܐܘܢܐ ܕܥܘܡܪܐ ܕܡܪܝ ܙܝܥܐ، ܣܥܬ 6 ܒܪܡܫܐ، 1 ܣܥܬ ܘܦܠܓܐ ܒܬ ܗܘܚ ܥܡܝܗܝ، ܒܝܘܠܦܢܐ ܡܫܝܚܝܐ ܘܐܘܪ̈ܚܬܐ ܦܪ̈ܝܫܐ، ܘܚܪܬܐ ܐܬܝܬܘܢ ܫܩܠܝܬܘܢ ܠܗܘܢ. 7:15 ܗܘܝܬܘܢ ܠܐܟܐ ܩܕ ܫܩܠܝܬܘܢ ܠܗܘܢ ܒܢܘܢܘܟܘܢ ܒܢܬܘܟܘܢ. So، ܬܪܘܫܒܐ ܫܪܘܝܐ ܝܠܗ Children's Ministry، ܡܢ ܣܥܬ 6 ܗܠ 7:30، ܐܢܝ ܕܝܢܐ ܡܢ 4 ܫܢ̈ܐ ܗܠ 13. ܠܐ 3 ܫܢ̈ܐ ܘ8 ܝܪ̈ܚܐ، ܠܐ، ܒܫܡܢ. ܠܐ ܐܬܝܬܘܢ ܒܩܪܝܬܘܢ ܠܝ، ܣܒܒ ܐܡܪܢ ܠܗ 4 ܫܢ̈ܐ. ܐܢܝ Sunday school ܓܪܓ ܬܓܒܪܚ ܠܗܘܢ. ܡܢ 4 ܗܠ 13، ܟܠ ܝܘܡ ܬܪܘܫܒܐ ܣܥܬ 6 ܒܪܡܫܐ ܓܘ ܐܘܢܐ ܕܡܪܝ ܙܝܥܐ، ܚܪܬܐ ܦܪܫܐ ܝܢܐ ܠclass ܕܓܢܝܗܝ ܘܬܡܐ ܚܘܪܙܐ ܦܝܫܐ ܝܢܐ ܡܘܩܪܒܐ ܩܬܝ. ܝܘܡܐ ܕܬܠܬܒܫܒܐ، ܝܘܡܢ̈ܐ ܕܬܠܬܒܫܒܐ، ܣܥܬ 7:30 ܒܪܡܫܐ، ܒܬ ܗܘܝܐ ܡܟܪܙܬܐ ܒܠܫܢܐ ܐܢܓܠܣܢܝܐ ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ. ܐܗܐ ܒܫܩܠܐ ܝܠܗ ܫܘܦܐ ܕBible studies ܐܝܬ ܗܘܐ ܠܢ ܕܥܠܝܡ̈ܐ ܚܕܟܡܐ ܓܡܝܪ̈ܐ ܒܫܢ̈ܐ ܒܠܫܢܐ ܐܢܓܠܣܢܝܐ. ܠܐ ܝܘܚ ܥܒܕܐ Bible studies ܐܚܪܢܐ، ܠܐ ܝܘܚ ܒܬܝܒܐ، ܐܝܢܐ ܡܟܪܙܬܐ ܒܬ ܗܘܝܐ. ܣܒܒ ܪܒܐ ܐܡܝܪܗܘܢ ܐܚܢܢ ܒܥܝܚ ܫܡܥܚ ܡܟܪܙܬܐ. ܠܐ ܒܥܝܚ ܝܬܒܚ، ܣܒܒ ܚܕܟܡܐ ܓܗ̈ܐ ܠܐ ܝܘܚ ܓܘܘܒܐ ܘܐܚܪ̈ܢܐ ܓܘܘܒܐ ܝܢܐ، ܚܕܟܡܐ ܒܢܟܪܚ ܒܚܫܒܐ ܩܕ ܟܠ ܥܠܬܐ ܕܗܘܝܐ، it's okay. ܐܚܢܢ ܒܬ ܫܪܚ ܬܠܬܒܫܒܐ، ܬܠܬܒܫܒܢ̈ܐ ܣܥܬ 7:30 ܒܪܡܫܐ، ܡܟܪܙܬܐ ܒܠܫܢܐ ܐܢܓܠܣܢܝܐ ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ، ܘܟܠ ܚܕ ܦܪܨܘܦܐ ܡܨܐ ܐܬܐ. ܐܡܪܝܟܝܐ، ܗܢܕܘܝܐ، ܟܝܢܝܐ، ܦܟܣܬܢܝܐ، ܡܫܠܡܢܐ، ܡܫܠܡܢܐ ܒܥܐ ܐܬܐ ܫܡܥ ܡܟܪܙܬܐ ܕܡܫܝܚܐ، ܡܨܐ ܐܬܐ. ܣܒܒ ܠܐ ܝܠܗ ܪܙܐ، ܠܐ ܝܠܗ ܚܠܡܬܐ ܕܪܙܐ، ܠܐ ܝܠܗ sacramental service. ܐܬܝܬܘܢ ܓܘ ܥܘܡܪܐ، ܐܝܢܐ ܗܠܒܬ ܐܢ ܡܝܬ ܡܫܠܡܢܐ، ܡܝܬ ܫܒܒܘܟ، ܡܕܥܬ ܠܗ ܐܝܬܝܩܘܢ ܕܥܕܬܐ ܐܚܢܢ ܕܝܢ ܕܐܟܝ ܝܠܗ ܓܘ ܒܝܬܐ ܕܡܪܝܐ ܐܠܗܐ. ܟܠ ܝܘܡ ܬܠܬܒܫܒܐ ܣܥܬ 7:30 ܒܪܡܫܐ، ܡܟܪܙܬܐ ܒܠܫܢܐ ܐܬܘܪܝܐ. ܝܘܡܢ̈ܐ ܕܐܪܒܥܒܫܒܐ، ܒܐܬܝܐ ܝܠܗ ܓܪܐ ܕܠܫܢܐ ܚܠܝܐ ܕܝܡܐ. ܝܘܡܢ̈ܐ ܕܐܪܒܥܒܫܒܐ ܣܥܬ 7:30 ܒܪܡܫܐ، ܒܬ ܗܘܝ ܠܢ ܡܟܪܙܬܐ ܒܠܫܢܐ ܐܬܘܪܝܐ ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ. ܐܗܐ ܙܐ ܒܫܩܠܐ ܝܠܗ ܫܘܦܐ ܕBible studies ܕܥܒܕܚ ܗܘܐ ܠܗ ܒܠܫܢܐ ܐܬܘܪܝܐ، ܐܝܢ ܕܗܘܝܐ ܡܟܪܙܬܐ، ܡܟܪܙܬܐ ܕ45 دقيقة ܬܪܝ ܝܘܡܢ̈ܐ ܘ15 دقيقة ܫܘܦܐ ܩܐ ܒܘܩܪ̈ܐ ܕܗܘܝ. ܘܐܢܝ ܚܘܪܙܐ، ܫܒܘܩ ܡܢ ܕܐܝܬ ܝܠ̈ܐ ܙܥܘܪ̈ܐ، ܐܢܝ ܚܘܪܙܐ ܬܪܘܝ ܒܬ ܗܘܝ live ܠFacebook، ܡܚܙܚ ܠܗܘܢ ܠFacebook ܘܬܡܐ ܒܬ ܦܝܫܝ ܡܢܬܝܬܐ ܕܡܪܝܐ ܐܠܗܐ. ܫܪܘܝܐ ܝܘܚ ܡܢ ܕܐܗܐ ܫܒܘܥܐ ܕܝܠܗ ܒܐܬܝܐ، ܝܪܚܐ ܕܫܒܛ، ܨܠܝܬܘܢ ܨܠܘܬܐ ܕܐܠܗܐ ܡܢܬܐ ܡܢ ܕܐܢܝ ܚܠܡܬ̈ܐ ܐܚܟܝ ܩܐ ܚܩܪܐ ܘܪܘܡܪܡܐ ܕܫܡܗ ܩܕܝܫܐ ܘܩܐ ܦܘܪܩܢܐ ܕܓܢܬ̈ܐ. ܐܚܪܢܐ ܠܝܬܢ ܡܗܢܐ. ܘܩܡܘ 7:30 ܥܒܕܐ ܝܘܢ ܐܚܘܢܘ̈ܬܝ؟ ܩܕ ܠܐ ܐܡܪܚ ܗܠ ܕܝܢ ܦܪܩܐ ܡܢ ܫܘܠܐ، 5 ܦܪܩܬ ܡܢ ܫܘܠܐ، 2 ܣܥܬ̈ܐ ܦܠܓܐ ܐܝܬܠܘܟ. ܐܝܟܐ ܕܗܘܬ ܡܨܬ ܡܛܬ ܠܥܘܡܪܐ ܕܡܪܝ ܙܝܥܐ ܐܬܝ ܘܒܢܘܢܘܟ. ܒܢܘܢܘܟ ܠܐ ܝܢܐ ܒܝܕܥܝܐ ܠܫܢܐ ܐܬܘܪܝܐ، ܡܠܘ ܠܫܢܐ ܐܢܓܠܣܢܝܐ. ܘܐܢܝ ܠܝܬ ܠܗܘܢ ܫܢ̈ܐ. ܟܠ ܕܡܚܘܒܐ ܝܠܗ ܡܨܐ ܐܬܐ ܐܚܘܢܘ̈ܬܝ. ܡܨܬ ܐܬܬ ܬܠܬܒܫܒܐ، ܡܨܬ ܐܬܬ ܐܪܒܥܒܫܒܐ ܙܐ. ܟܠ ministry. ܐܚܟܝ ܐܝܬ ܬܪܘܫܒܢ̈ܐ ܝܠܗ ܩܐ ܝܠ̈ܐ ܘܒܢܬ̈ܐ ܙܥܘܪ̈ܐ ܡܢ 4 ܗܠ 13 ܫܢ̈ܐ. ܘܝܘܡܢ̈ܐ ܕܥܪܘܒܬܐ ܙܐ ܐܝܟ ܝܕܥܐ ܝܗܒܝ ܠܢ ܝܘܠܦܢܐ ܡܫܝܚܝܐ ܩܐ ܥܠܝܡ̈ܐ ܥܠܝܡܬ̈ܐ ܡܢ 15 ܗܠ 30 ܫܢ̈ܐ. ܘܚܡܫܒܫܒܢ̈ܐ ܙܐ ܕܝܬܘܢ ܒܚܙܝܐ ܐܝܬܠܢ ܡܫܚܕܬܐ ܕܗܡܙܡܢ ܕܦܪܘܩܢ ܝܫܘܥ ܡܫܝܚܐ، ܒܕܗܝ ܒܨܘܪܘܬܢ، ܒܕܗܝ ܙܒܘܢܘܬܢ، ܒܕܗܝ ܢܙܢܘܬܢ ܕܝܘܚ ܩܐ ܫܕܘܪܐ، ܐܝܢܐ ܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ. ܘܟܠ ܝܘܡܐ ܕܫܒܘܥܐ، every day، ܬܪܘܫܒܐ ܗܠ ܫܒܬܐ، ܨܠܘܬܐ ܕܪܡܫܐ ܟܐ ܦܝܫܐ ܨܘܠܝܬܐ ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ، ܘܗܡܘܢܐ ܝܘܢ ܐܘܦ ܓܘ ܥܘܡܪܐ ܕܡܪܝ ܐܕܝ ܫܠܝܚܐ ܒܣܥܬ 5:30 ܒܪܡܫܐ. ܘܝܪܚܐ ܚܕ ܓܗܐ، ܚܕܒܫܒܐ ܐܚܪܝܐ ܕܝܪܚܐ ܕܝܗܘܐ ܚܕܒܫܒܐ ܕܥܒܪܗ، ܟܐ ܝܗܒܝ ܠܢ ܪܙܐ ܒܠܫܢܐ ܐܢܓܠܣܢܝܐ ܩܐ ܕܐܢܝ ܕܡܚܘܒܐ ܝܢܐ. ܩܐ ܛܘܦܣܐ ܐܝܬܢ ܚܬܢ Stephanie، ܐܢܝ ܫܟܠ̈ܐ ܕܒܚܙܝܐ ܝܬܘܢ ܠFacebook، ܐܢܝ ܚܘܪ̈ܙܐ ܕܗܘܐ ܠܗܘܢ، ܚܬܢ Stephanie، ܐܠܗܐ ܒܪܟ ܠܟܝ Stephanie Hermes. ܟܠ ܚܕܒܫܒܐ ܟܐ ܦܠܚܐ. ܝܥܢܝ ܟܠ ܚܕܒܫܒܐ ܡܘܬܒܢܐ ܟܐ ܦܠܚܐ. ܗܘ ܝܪܚܐ، ܗܘ ܚܕܒܫܒܐ ܕܝܠܗ ܪܙܐ ܕEnglish، ܡܨܝܐ ܝܠܗ ܦܪܩܐ ܡܢ ܫܘܠܐ، ܐܬܝܐ ܩܕ ܫܪܟ ܠܗ ܓܘ ܪܙܐ ܕܩܘܪܒܢܐ ܩܕܝܫܐ. So ܐܢܝ ܡܢܕܝܢ̈ܐ ܪܒܐ ܨܦܝܝ ܝܢܐ، ܐܝܢܐ ܒܪܙܝܐ ܕܡܪܝܐ ܐܠܗܐ ܐܝܟ ܪ̈ܓܘܬܐ ܒܦܝܕܐ ܘܒܛܝܠܐ ܕܡܩܪܒܚ ܠܗܘܢ ܩܐ ܚܩܪܐ ܕܡܪܝܐ. ܬܫܒܘܚܬܐ ܠܫܡܗ ܩܕܝܫܐ. ܐܢܝ ܡܓܪ̈ܝܬܐ ܝܗܘܘ، ܬܝܡܘܢ ܥܡ ܚܕܕܐ ܐܚܘܢܘ̈ܬܝ ܚܬܘ̈ܬܝ، ܕܚܬܡܚ ܠܕܐܗܐ ܚܘܪܙܐ ܒܨܠܘܬܐ، ܕܐܟܝ ܕܫܘܪܐ ܠܢ ܒܨܠܘܬܐ، ܬܫܒܚ ܠܢ ܐܠܗܐ، ܬܫܒܚܚ ܐܠܗܐ ܒܨܠܘܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܠܘܟ ܝܐ ܡܪܝܐ ܐܠܗܐ ܚܝܠܬܢܐ، ܒܪܝܢܐ ܕܫܡܝܐ ܘܐܪܥܐ، ܚܩܪܐ ܘܫܟܪܬܐ ܘܡܘܕܝܬܐ ܘܣܓܕܬܐ ܘܩܘܒܠ ܛܝܒܘܬܐ، ܐܡܝܢܬܐ، ܚܝܒܐ ܝܘܚ، ܕܝܢܢܐ ܝܘܚ، ܠܚܘܡܬܐ ܝܠܗ ܘܚܫܚܬܐ ܝܠܗ ܕܦܐܫ ܡܘܩܪܒܐ ܐܠܘܟ، ܩܐ ܟܠ ܒܘܪܟܬܘܟ، ܪ̈ܚܡܘܟ، ܫܦܩܬܘܟ ܕܡܫܦܘܚܐ ܝܘܬ ܐܠܢ. ܕܝܠܢܐܝܬ ܩܐ ܕܗܘ ܒܪܘܢܘܟ ܝܟܢܐ ܡܪܢ ܝܫܘܥ ܡܫܝܚܐ ܕܫܘܕܪܗ ܦܘܪܩܢܐ ܕܓܢܬܢ، ܕܡܘܠܦ ܠܗ ܒܦܘܡܗ ܩܕܝܫܐ ܟܠ ܡܢܕܝ ܛܒܐ ܩܬܢ، ܡܗܘܕܝܚ ܠܗ، ܝܗܒܚ ܠܗ ܩܬܢ ܗܡܙܡܢ̈ܐ، ܘܝܗܒܐ ܠܗ ܗܡܙܡܢ̈ܐ ܩܐ ܫܠܝܚ̈ܐ ܩܕܝܫ̈ܐ ܘܓܘ ܕܐܗܐ ܥܕܬܐ ܝܐ ܡܪܝ. ܫܟܘܪܐ ܝܘܚ ܐܠܘܟ ܕܐܢܬ ܒܘܪܟ ܠܘܟ ܐܠܢ ܕܐܗܐ ܥܕܢܐ ܩܕ ܩܪܚ ܠܕܐܢܝ ܗܡܙܡܢ̈ܐ، ܐܝܢܐ ܦܪܦܘܠܐ ܝܘܚ، ܣܒܒ ܙܒܘܢܐ ܝܘܚ، ܣܒܒ ܢܙܢܐ ܝܘܚ، ܐܢܬ ܗܝܪܬ ܠܢ ܩܕ ܐܢܝ ܗܡܙܡܢ̈ܐ ܗܘܝ ܚܝ̈ܐ ܓܘ ܠܒܘ̈ܬܢ، ܓܘ ܚܝ̈ܢ، ܫܒܚܝ ܠܫܡܘܟ ܩܕܝܫܐ ܠܕܗܘ ܝܘܡܐ ܕܦܘܪܩܢܐ. ܦܚܠ ܓܢܗ̈ܢ ܚܛܝܬ̈ܢ، ܦܨܝ ܠܢ ܡܢ ܒܝܫܐ ܘܚܝܠܘ̈ܬܐ، ܢܛܘܪ ܠܢ ܟܠܢ ܝܐ ܡܪܝ، ܐܘܡܬܢ، ܥܕܬܢ، ܟܠܢ، ܡܝܬ ܠܢ ܠܬܝܒܘܬܐ، ܡܝܬ ܠܢ ܩܐ ܡܩܠܬܘܟ ܕܒܪܟܚ ܘܣܓܕܚ، ܡܘܕܚ ܐܢܬ ܝܘܬ ܚܕ ܐܠܗܐ ܫܪܝܪܐ، ܒܪܝܢܐ ܕܫܡܝܐ ܘܐܪܥܐ، ܘܒܪܘܢܘܟ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܕܦܝܫܬ ܚܩܝܪܐ ܗܕܝܐ ܘܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܡܪܝܐ ܒܪܟ ܠܘܟܘܢ، ܪܡܫܐ ܕܡܪܝܐ ܗܘܐ ܒܪܝܟܐ ܠܟܠܘܟܘܢ، ܦܘܫܘܢ ܒܫܠܡܐ.